ຄຸນນະວາ ຈາຕະໂນ ຄຸນັງ ຜູ້ມີຄວາມດີ ຈົ່ງຮັກສາຄວາມດີຂອງຕົນໄວ້. ບຸນໃດຂອງຂ້າພະເຈົ້າຜູ້ໄຫວ້ຢູ່ ຄຳວ່າໄຫວ້ ຫຼື ນອບນ້ອມດ້ວຍກາຍ ວາຈາ ໃຈ ເຊິ່ງພະລັດຕະນະໄຕ ພະພຸດທະລັດຕະນະ ພະທຳມະລັດຕະນະ ພະສັງຄະລັດຕະນະ ພະລັດຕະນະໄຕນັ້ນເປັນສິ່ງທີ່ຄວນບູຊາສັກກາລະເຄົາລົບນັບຖືຢ່າງດຽວເທົ່ານັ້ນ. ບຸນທີ່ເກີດໂດຍການກະທຳເຫຼົ່ານີ້ ຂໍອານຸພາບແຫ່ງບຸນນີ້ ຂໍໃຫ້ອຸປັດທະວະອັນຕະລາຍທັງຫຼາຍຈົ່ງຫາຍໄປນະ. ເພາະສະນັ້ນໃຄກໍຕາມທີ່ຮຽກວ່າອ້າງເອົາຄຸນຂອງພະລັດຕະນະໄຕ ແລ້ວກໍຍັງມີໄພທົ່ວໜ້າ ກໍສະແດງວ່າກຳນີ້ໜັກໜາສາຫັດມາກສຳລັບຄົນນັ້ນນະ. ກໍເໝືອນຢ່າງວ່າ ມີເລື່ອງເດືອດຮ້ອນແລ້ວ ເຂົ້າໄປເພິ່ງໃບບຸນພະລາຊາ ແລ້ວກໍຍັງເດືອດຮ້ອນອີກ ສະແດງວ່າແໝ ຄົນນັ້ນນີ້ນະສາຫັດມາກໆ ຈິງໆ. ຄືຂອງໂສມະນັດເວທະນາ ມັນໃນຫັ້ນຂຽນວ່າ ໂສມະນັດເວທະນາໃນທຸກຂະຈິດມີສີ່ດວງ ແຕ່ເວລາບັນລະຍາຍມີແຕ່ສາມ ມີແຕ່ສາມ ມີແຕ່ຄາລະວະສັດຕະ ທາລະນະສຳປະຕິ ແລະກະປັດໄຈປັດຈຸພັນ ໜ້າທີ່ເທົ່າໃດ? ເປັນທີ່ເກີດຂອງໂສມະນັດເວທະນາ ມີສາມຕິ? ມີສີ່ ຮະ? ອໍ ໂສມະນັດມີສີ່ດວງ ແຕ່ວ່າເຫດເກີດຂຶ້ນຂອງໂສມະນັດມີສາມ ແຕ່ວ່າມັນຈະອະທິບາຍເປັນສີ່ກໍໄດ້ ເພາະປັດໄຈຕ່າງຫາກກໍໄດ້ ຜູ້ຮັບປັດໄຈຕ່າງຫາກກໍໄດ້. ແຕ່ວ່າເພິ່ນອະທິບາຍມັນກໍຄືວ່າມັນມີສີ່ດວງເດີ ອັນບຸນນີ້ນະ ບຸນນີ້ມີສີ່ດວງ. ແຕ່ເຫດເກີດຂຶ້ນຂອງມັນມີສາມຢ່າງ ປະມານນັ້ນ. ມາຕໍ່ມະຫາກິລິຍາເມື່ອກີ້ນີ້ ສວດໜ້ອຍໜຶ່ງດີບໍ່ ມະຫາກິລິຍາ? ສວດໜ້ອຍໜຶ່ງເດີ. ໂສມະນັດສາສະຫະຄະຕັງ ຍານະສຳປະຍຸດຕັງ ອະສັງຄາລິກະເມກັງ ສະສັງຄາລິກະເມກັງ ໂສມະນັດສາສະຫະຄະຕັງ ຍານະວິປະຍຸດຕັງ ອະສັງຄາລິກະເມກັງ ສະສັງຄາລິກະເມກັງ ອຸເບກຂາສະຫະຄະຕັງ ຍານະສຳປະຍຸດຕັງ ອະສັງຄາລິກະເມກັງ ສະສັງຄາລິກະເມກັງ ອຸເບກຂາສະຫະຄະຕັງ ຍານະວິປະຍຸດຕັງ ສະສັງຄາລິກະເມກັງ. ກຸສົນແບບໃດ ກິລິຍາແບບນັ້ນ. ຕ່າງແຕ່ວ່າກຸສົນເກີດຂຶ້ນໃນສັງຂານທີ່ຍັງມີອະນຸໄສ. ຄຳວ່າສັງຂານທີ່ມີອະນຸໄສກໍຄື ປຸຖຸຊົນ ແລະ ພະເສກຂະ. ສ່ວນກິລິຍາເກີດຂຶ້ນໃນຂັນດານທີ່ປາສະຈາກອະນຸໄສ ຄືບໍ່ມີອາສະວະແລ້ວ. ໄດ້ເນາະນີ້ເນາະ. ຕ່າງກັນແຕ່ເກີດຂຶ້ນກັບບຸກຄົນຊື່ໆ ເຫດເກີດຂຶ້ນຂອງມັນຄືເກົ່ານັ້ນແຫຼະ. ສັດທາມີກຳລັງອີ່ຫຍັງເປັນຕົ້ນແມ່ນບໍ່? ພວກເຮົາມີບໍ່ຈິດປະເພດນີ້? ມະຫາກິລິຍານີ້ນະ ຮະ ຈັກຊາດໃດບໍ່ຮູ້ເນາະ. ຕອນນີ້ສຶກສາໄປກ່ອນ ແຕ່ຊາດນີ້ຄືຊິຍັງ ສຶກສາໄປກ່ອນວ່າມັນເປັນແບບນີ້ເດີ. ຈັກໜ້ອຍວ່າ ໂອ້ຍ ພະພຸດທະເຈົ້າບໍ່ເຮັດຄວາມດີແລ້ວຕິ ບໍ່ມີບຸນບໍ່ມີບາບເລີຍເດ້. ບໍ່ແມ່ນ ເຮັດຄວາມດີຄືເກົ່າ ແຕ່ເປັນພຽງແຕ່ກິລິຍາ ບໍ່ສົ່ງຜົນ. ຄຳວ່າລະບຸນລະບາບໄດ້ ບໍ່ແມ່ນວ່າປະຕິປະທາເພື່ອລະບຸນ ມີແຕ່ປະຕິປະທາເພື່ອລະບາບ. ເມື່ອບາບຖືກລະ ບຸນກະເປັນອັນຖືກລະໂດຍອ້ອມ ເພາະວ່າບຸນເກີດມາເພື່ອລະບາບ, ບາບເກີດມາເພື່ອກຳຈັດບຸນ. ເມື່ອສິ່ງໃດສິ່ງໜຶ່ງບໍ່ມີແລ້ວ ອີກສິ່ງໜຶ່ງກໍເລີຍບໍ່ຈຳເປັນຕ້ອງມີ. ສະຫຼຸບກາມາວະຈອນຈິດບາດນີ້ ກາມາວະຈອນຈິດທັງໝົດມີຢູ່ 54. ກາມາວະຈອນເດ້ ບໍ່ແມ່ນກາມາວະຈອນໂສພະນະເດ້ ຢ່າຫຼົງເດີ ພີ່ອອກພີ່ຟັນເດີ. ກາມາວະຈອນມີຢູ່ສາມປະເພດ ອະກຸສົນ 12 ອະເຫຕຸກະ 18 ກາມາວະຈອນໂສພະນະ ລວມກັນເປັນ 54. ທັນບໍ່ນີ້? ທັນເນາະ. ເພິ່ນເລີຍສະຫຼຸບໃຫ້ເຮົາວ່າວິບາກມີ 23 ດວງ. ຄິດທັນບໍ່? ວິບາກມີ 23 ດວງ. ຄິດທັນຢູ່ບໍ່? ທັນແທ້ບໍ່? ນີ້ໆໆ ໃຫ້ເບິ່ງນີ້ ເຫັນບໍ່? ນັບຖືກໄດ້ໃດ? ວິບາກຕ້ອງເປັນສີນີ້ເນາະ. ສີນີ້ເທົ່າໃດແລ້ວນີ້? 15 ບວກອີກແປດເປັນ 23 ເປັນປະເພດຫຍັງນີ້? ກາມາວະຈອນ. ວິບາກກາມາວະຈອນ ຫຼື ກາມາວະຈອນວິບາກມີ 23 ທັນເນາະ. ກິລິຍາເດ້ ສີນີ້ ສາມບວກແປດເປັນເທົ່າໃດ? 11 ກາມາວະຈອນກິລິຍາ 11. ອະກຸສົນເດ້ 12 ກຸສົນແປດ ກໍເລີຍກາຍເປັນກຸສົນ ແລະ ອະກຸສົນ 20. ຈື່ຍາກບໍ່ສ່ຳນີ້? ຍັງຈື່ຢູ່. ໄປທວນເດີ ກັບໄປແລ້ວພະຍາຍາມຈື່ ແມ່ຕຸ້ຍ ພະຍາຍາມຈື່. ຕອນນີ້ບໍ່ຈື່ບໍ່ເປັນຫຍັງ ແຕ່ພະຍາຍາມຈື່. ຈື່ບໍ່ຍາກດອກ ແຕ່ວ່າທິດໜ້າຊິໄປສອບບໍ່ນີ້? ສອບແຕ້ມມັນແພງຈິດນີ້. ພ້ອມບໍ່? ມີອອກສັ້ນອີກອາທິດໜຶ່ງນີ້. ພ້ອມ. ແຕ້ມແພງຈິດ 89 ຫຼື 121? ເອົາ 54 ກ່ອນ. ໂອ້ ມີຕໍ່ລອງອີກ. ທັງສາມຢ່າງເລີຍຄືກັນໝົດເລີຍ ຕ່າງແຕ່ວ່າອັນໜຶ່ງເປັນເຫດ ອັນໜຶ່ງເປັນຜົນ ແລະ ອັນໜຶ່ງບໍ່ມີເຫດ ບໍ່ມີຜົນ. ພະຍາຍາມກຳນົດນະ ພະຍາຍາມກຳນົດ. ຈື່ເນາະ ອະກຸສົນ 12 ວິບາກ 23 ກຸສົນແປດ ກິລິຍາເກົ້າ 11 ຂໍອະໄພ. ໂອ້ ບໍ່ຄ່ອຍຕາມເດ້ນີ້ ບໍ່ຄ່ອຍຕາມ. ຈື່ອັນໃດກ່ອນ ຈັ່ງຄ່ອຍຈື່ແຕ່ໜ້ອຍຫາຫຼາຍກໍໄດ້. ແປດ 11 12 23. ແປດຄືຫຍັງ? ມະຫາກຸສົນ. 11 ຄືກິລິຍາ. 12 ຄືອະກຸສົນ. 23 ຄືວິບາກ ວິບາກ. ບໍ່ຕ້ອງຟ້າວຊີຣຽສເດີ ຜູ້ໃດບໍ່ເຂົ້າໃຈເທື່ອກໍບໍ່ຟ້າວຊີຣຽສ ເພາະໃນຂັ້ນຕອນຂອງການຈຳແນກຈິດວ່າມີຈັກດວງຊື່ໆ ແລ້ວກໍໃຫ້ເຫດຜົນຊື່ໆວ່າເປັນຫຍັງຈຶ່ງເອີ້ນມັນວ່າກຸສົນ ເປັນຫຍັງຈຶ່ງເອີ້ນວ່າວິບາກ ເປັນຫຍັງຈຶ່ງເອີ້ນວ່າກິລິຍາຊື່ໆ. ອາຈານ ຂ້ານ້ອຍບໍ່ໄຫວແລ້ວ ຂ້ານ້ອຍນະ. ສາສະໜາກໍໝົດກໍຍ້ອນແນວນີ້ແຫຼະ ຍ້ອນໜ້ອຍໜຶ່ງແລ້ວບໍ່ໄຫວນີ້ແຫຼະ. ຢ່າຟ້າວຄິດວ່າ ໂອ້ຍ ມັນເປັນເລື່ອງທີ່ໜັກໜາສາກັນເນາະ. ຮຽນແລ້ວເຂົ້າໃຈເລີຍນີ້ ໂອ້ຍ ຄົນນີ້ຄົນບໍ່ທຳມະດາໂພດ ບໍ່ເປັນຕາໃຫ້ຮຽນເດ້ ອັດສະລິຍະເກີນໄປ ເກີນໝູ່ເນາະ. ແມ່ອອກຜິວພັນນີ້ຮອດຂັ້ນໃດແລ້ວນີ້ນະ? ຍັງຕິດຢູ່ໃນໂລປະ ຢູ່ໂລປະຈິດ ໂດຍແຍກ. ນ້ອງໜິງ ອະກຸສົນຈິດ 12 ດວງ ມີຫຍັງແດ່? ຕ້ອງເບິ່ງແບບວ່າແນວນີ້ ທຳມະດາມັນມີກັບເຮົາຢູ່ຕະຫຼອດນະເນາະ ມັນໜ້າຈະຈື່ໄດ້ແລ້ວນະ. ເອົາຊີ້ ເທື່ອໜ້ານີ້ ອາຈານຖາມເຮົາປຶບ ເຮົາບໍ່ຕ້ອງເບິ່ງປຶ້ມ ເຮົາຫຼຽວເບິ່ງແຜນຈິດ ແຜນຈິດບອກເຮົາລຽບຮ້ອຍ ເຈົ້າຈົດນະ ເຈົ້າຈົດບໍ່ເປັນຊ້ຳ ບໍ່ຈັກຫັ້ນນະ ແຜນຈິດບອກເຮົາລຽບຮ້ອຍ ອະກຸສົນມີ 12 ໂລພະມູນລະຈິດແປດ ໂທສະມູນລະຈິດສອງ ໂມຫະມູນລະຈິດສອງ ນີ້ລຽບຮ້ອຍແລ້ວ. ມາຕໍ່ ມາຄັນຟ້າວທໍ້ຖອຍກັນເດີ. ເອະ ມື້ແລກກັບມື້ນີ້ມັນຕ່າງກັນຫຼາຍເຕີບເລີຍນີ້ເນາະ. ມື້ແລກນີ້ ປ້າ ລຽນໄປຮອດພຸ້ນນະ ຈົນຊິຮອດບ່ອນກິນເຂົ້າພຸ້ນນະ. ມື້ທີສອງ ໂອ້ຍ ຄາ ວ່າຊັ້ນເດ້. ມື້ທີສາມບໍ່ວ່າງ ມື້ທີສີ່ ອາທິດທີສີ່ຈັກຊິວ່າງໃດລະບັດນີ້ ຝົນຕົກບໍ? ຢ້ານຟ້າຜ່າ ປະຕິບັດ ເປັນທຳມະດາຊັ້ນແຫຼະເນາະ. ອາດຕະມານີ້ ໂອ້ ຕອນຮຽນ ຈົນໄປເວົ້າກັບອາຈານ ໂອ້ ອາຈານ ນ້ອຍບໍ່ເຂົ້າໃຈຈັກໜ້ອຍເລີຍ. ໄປເວົ້າກັບອາຈານ ອາຈານສົມບູນ ອາຈານມະຫາສົມບູນ ເລີຍໄປຂໍລາອອກວິຊາໜຶ່ງ ທີ່ລາໄປຮຽນສາມວິຊາເດ້ ໄປຂໍລາອອກວິຊາວິໄນ ເພາະວິໄນເຂົາເວົ້າບາລີ ເຮົາບໍ່ເຂົ້າໃຈເລີຍ ແຕ່ເຮົາຕັ້ງໃຈຢາກຈະຮຽນອະພິທຳ ຢາກໃຫ້ເຂົ້າໃຈນະ ດຽວນີ້ນະ ຢາກໄດ້ເກີນໄປ ບໍ່ໄດ້ດັ່ງໃຈ ກໍເລີຍຊອກຊ້ຳ ມັນກໍເລີຍໂທສະມີກຳລັງ. ເຮົາຮຽນກໍສະບາຍເນາະ ເຮົາບໍ່ໄດ້ອະພິທຳ ເຮົາກໍໄດ້ຟັງພະສູດໄປ ໄດ້ຟັງເລື່ອງບຸນເລື່ອງບາບໄປ ມັນກຳໄລແລ້ວເດ້. ມັນກຳໄລແລ້ວ ບໍ່ໄດ້ເວົ້າຫຍັງກໍໄດ້ຟັງເນາະ. ອັນນີ້ກໍບໍ່ໄດ້ເວົ້າຫຍັງ ນັ່ງຍິ້ມ ດົນໆກໍເຄຍໂທລະສັບໄປມາ ເປັນຈັ່ງວ່າຕົວເອງຂາດທຶນບໍ່ ມາຮຽນ ບໍ່ແມ່ນ ກຳໄລລ້ວນໆນັ້ນເອງນະ. ອາຈານ ເບິ່ງຈາກແພງ ບອກວ່າ ຈາກເຮົາຕອນນີ້ເປັນຫ່ວງເພິ່ນຫຼາຍ ມີຄົນແປດ ຕົວເອົາເບິ່ງຂະໜາດຫົວເປັນ 12 ກິລິຍານວ່າ ນີ້ໆ ເບິ່ງນີ້ ເຫັນຕົວສີຟ້າບໍ່? ອັນນີ້ສາມແລ້ວເນາະ ອັນນີ້ອີກແປດ ສາມບວກກັບແປດກໍເລີຍເປັນ 11 ແຕ່ຕ້ອງເອົາຂອບຂອງມັນແມ່ນເອົາສີເດ້ ສີ ເພິ່ນເຮັດແບບເພິ່ນຢາກໃຫ້ເຮົາຈື່ນະ ເພິ່ນຈະເຮັດສີໃຫ້ເຮົາຮຽບຮ້ອຍເລີຍ. ແຕ່ວ່າຄ່ານີ້ມາເອີ້ນມາກາມມະວະຈອນ ເຮົາກໍໄລ່ເອົາແຕ່ກາມມະວະຈອນ ຄືກັນ ວິບາກເນາະ ຕົວສີຂຽວໆນີ້ວິບາກ ເຮົາກໍໄລ່ເບິ່ງດູນີ້ ປະເພດກາມເດີ ອັນນີ້ແປດ ອັນນີ້ 15 ກໍເລີຍກາຍເປັນ 23 ເນາະ. ຕໍ່ໄປພາຍໜ້ານີ້ ມັນຈະບໍ່ມີອະກຸສົນແລ້ວບັດນີ້ ມັນຈະມີຕັ້ງແຕ່ກຸສົນ ວິບາກ ກິລິຍາເນາະ. ເອົາແບ່ງໃຫ້ອີກບາດໜຶ່ງ ເບິ່ງອີກບາດໜຶ່ງກໍໄດ້ ໃນບັນດາ 24 ດວງນີ້ນະ ສັງເກດເດີ ມະຫາກຸສົນ ມະຫາວິບາກ ມະຫາກິລິຍານີ້ນະ ເປັນຍານສຳປະຍຸດສີ່ ຍານວິປະຍຸດສີ່ ສີ່ສາມເປັນເທົ່າໃດ? ສີ່ສາມ 12 ສະແດງວ່າເປັນຕິເຫຕຸກະ ເປັນຈິດທີ່ມີເຫດສາມຢູ່ 12 ດວງ ເປັນຈິດທີ່ມີເຫດສອງຢູ່ ອັນນີ້ເຫດສອງ ອັນນີ້ເຫດສາມ ຢ່າງລະສີ່ ຢ່າງລະສີ່ ກໍເລີຍກາຍເປັນ 12. ແຕ່ຈົບນີ້ແລ້ວໄປຕໍ່ໜ້ານີ້ມີແຕ່ເຫດສາມຢ່າງດຽວເດ້ບັດນີ້ນະ. ເຫດສອງນີ້ມັນມີຕັ້ງແຕ່ຄານີ້ແຫຼະ ຄານີ້ກໍຄື 12 ດວງຫຼັງນີ້ ເປັນເຫດສອງ ເອີ້ນວ່າທະວິເຫດ. ມີແຕ່ກາມະວະຈອນນີ້ ຫຼັງຈາກເປັນຮູປະວະຈອນໄປແລ້ວນີ້ນະ ຈະເວົ້າສະເພາະຈິດທີ່ມີເຫດສາມຢ່າງດຽວບັດນີ້ ເຫດສາມຢ່າງດຽວ ຜ່ານເນາະ. ຜ່ານໆແລ້ວກໍມາຕໍ່ ວິຈິກິດສາ ວ່າຈັ່ງໃດ? ສຳປະຍຸດກັບວິຈິກິດສາ ປະກອບກັບວິຈິກິດສາ. ໂດຍ ວິຈິກິດສາ ຄວາມລັງເລສົງໄສ. ຄຳວ່າສົງໄສ ສົງໄສອີ່ຫຍັງ? ມື້ນັ້ນເຮົາບໍ່ໄດ້ບອກວ່າສົງໄສທົ່ວໄປແມ່ນບໍ່? ສົງໄສໃນພະພຸດ ພະທຳ ພະສົງ, ສົງໄສໃນສິກຂາສາມ, ສົງໄສໃນຂັນສ່ວນອະດີດ ອະນາຄົດ ປັດຈຸບັນ, ສົງໄສໃນປະຕິດຈະສະມຸບບາດ ຈະເອີ້ນວ່າຄວາມລັງເລສົງໄສ. ຖ້າເປັນອຸດທັດຈັກນີ້ມັນຫຼົງຫຼືບໍ່? ອຸດທັດຈັກຟຸ້ງສ້ານ ຟຸ້ງສ້ານ. ແຕ່ຄວາມຈິງແລ້ວນີ້ ອະກຸສົນທຸກດວງຕ້ອງມີຄວາມຟຸ້ງສ້ານແນ່ນອນ, ຕ່າງແຕ່ວ່າບໍ່ເດັ່ນ. ແຕ່ມາຢູ່ຈິດດວງນີ້ມັນເດັ່ນ, ມັນກໍເລີຍເອີ້ນວ່າອຸເບກຂາ ອຸດທັດຈະ ສຳປະຍຸດ ອຸດທັດຈະ ຟຸ້ງສ້ານໜັກເລີຍເນາະ ຟຸ້ງສ້ານ ເປັນປະທານ ຜ່ານເນາະ. ແຕ່ທັງ 12 ຕົວນີ້ ແມ່ນ ໂມຫະ ມີສີ່ຢ່າງເປັນມູນຢູ່ແນ່ນອນ. ໂມຫະຄືອະວິດຊາເນາະ, ອະຫິລິກະ ບໍ່ລະອາຍຊົ່ວ, ອະໂນດຕັບປະ ບໍ່ເກງກົວຕໍ່ບາບ, ອຸດທັດຈະ ຟຸ້ງສ້ານ. ສີ່ຢ່າງນີ້ເປັນພື້ນຂອງບາບທຸກດວງເລີຍ 12 ທັງ 12 ດວງເລີຍ. ແມ່ນໆ ແຕ່ໂຕນີ້ນີ້ ສີ່ຢ່າງຕ້ອງເປັນພື້ນແນ່ນອນ. ເພິ່ນເລີຍເອີ້ນວ່າ ສັບພາກຸສະລະສາທາລະນະເຈຕະສິກ. ສີ່ໂຕນີ້ເປັນເຈຕະສິກທີ່ສາທາລະນະແກ່ບາບທຸກດວງ. ຈະເຮັດບາບຕອນໃດ ຈະຕ້ອງບໍ່ລະອາຍຊົ່ວ ບໍ່ເກງກົວບາບ. ແຕ່ວ່າມັນບໍ່ມີພິເສດ ບໍ່ມີພິເສດ. ຈົບແລ້ວ ກາມະວະຈອນ ໄປຕໍ່ບໍ່? ໄປຕໍ່. ໂອ້ຍ ຜູ້ໃດບໍ່ມາມື້ນີ້ເສຍດາຍເລີຍ ບໍ່ໄດ້ຊານນຳໝູ່. ມື້ນີ້ເຂົ້າຊານແລ້ວເດ້ ຊານນະຈິດ ບໍ່ແມ່ນຊານອື່ນເດ້ ຊານນະຈິດ. ມາເບິ່ງຕໍ່ເນາະ ມາເບິ່ງຕໍ່ ຮູປາວະຈອນຈິດ ບາດນີ້ ຮູປາວະຈອນຈິດ ຮູປາວະຈອນຈິດ ແປວ່າຈິດທີ່ທ່ຽວໄປໃນຮູບ ຮູບໃນທີ່ໝາຍເຖິງຮູບຊານເນາະ ຈິດທີ່ທ່ຽວໄປໃນຮູບຊານ ໃນຮູບພົມ ເລີຍເອີ້ນວ່າຮູປາວະຈອນຈິດ. ມັນມີແກ່ພວກນັ້ນໂດຍສ່ວນຫຼາຍ ພວກພົມໂດຍສ່ວນຫຼາຍ ພວກຮູບພົມ. ພົມມີສອງແບບ ຮູບພົມ ແລະ ອະຮູບພົມ. ຮູບພົມແປວ່າພົມທີ່ມີຮູບ ອະຮູບພົມແປວ່າພົມທີ່ບໍ່ມີຮູບ. ຮູປາວະຈອນຈິດນີ້ນະ ວ່າໂດຍຊາດແລ້ວມີຢູ່ສາມຊາດ. ສາມຊາດຄືຫຍັງແດ່? ຮູປາວະຈອນກຸສົນ, ຮູປາວະຈອນວິບາກ ແລະ ຮູປາວະຈອນກິລິຍາ. ວ່າງ່າຍຄືກຸສົນຫ້າ, ວິບາກຫ້າ, ກິລິຍາຫ້າ, ຢ່າງລະຫ້າ, ຈຶ່ງມີທັງໝົດ 15 ດວງ. ເຂົາຖາມເຮົາວ່າ ແມ່ອອກໜິງ ຮຽນອະພິທຳມາຫຼືຍັງ? ເຂົາຖາມ ໜິງຈະຕອບວ່າຈັ່ງໃດ? ຮຽນແລ້ວ. ຄັນເຂົາຖາມຕໍ່ເດ້ ຮູປາວະຈອນຈິດມີຈັກດວງ? ໜິງຈະຕອບວ່າຈັກດວງ? ອາຈານບອກແລ້ວ ວິທີການເບິ່ງ ຢ່າໄປເບິ່ງອັນປຶ້ມ ໃຫ້ເບິ່ງແຜງຈິດ ໃຫ້ເບິ່ງແຜງຈິດ ຈະຕອບງ່າຍຂຶ້ນ. ເຫັນບໍ່? ເຫັນບໍ່ນີ້? 15 ດວງ 15 ດວງນັ້ນແບ່ງເປັນຈັກຊາດ? ສາມຊາດຄື ກຸສົນ, ວິບາກ ແລະ ກິລິຍາ. ຈິດມີຈັກຊາດ? ມີສາມຫຼືສີ່ແມ່ນບໍ່? ຫາກເຮົາເວົ້າສີ່ກໍຄື ກຸສົນ, ອະກຸສົນ, ວິບາກ ແລະ ກິລິຍາ. ແຕ່ກາມາວະຈອນຈັ່ງມີອະກຸສົນ, ຮູປາວະຈອນ, ອະຮູປາວະຈອນບໍ່ມີອະກຸສົນແລ້ວ, ມີແຕ່ສາມຊາດ. ເອົາ ມາເຂົ້າຕໍ່ເນາະ. ສູດນຳກັນຈັກບາດແດ່ນີ້ນະ ມັນຈັ່ງຊິໄດ້ຈື່ເດ້. ເອົາ ມາເບິ່ງເນາະ. ວິຕັກກະວິຈາລະປີຕິສຸເຂ ກັກຂະຕາສະຫິຕັງ ປະຖະມັດຊານະກຸສະລະຈິດຕັງ ວິຈາລະປີຕິສຸເຂ ກັກຂະຕາສະຫິຕັງ ທຸຕິຍັດຊານະກຸສະລະຈິດຕັງ ປີຕິສຸເຂກັກຂະຕາສະຫິຕັງ, ຕະຕິຍັດຊານະກຸສະລະຈິດຕັງ ສຸເຂກັກຂະຕາສະຫິຕັງ, ຈະຕຸດຖະຊານະກຸສະລະຈິດຕັງ ອຸເປກເຂກັກຂະຕາສະຫິຕັງ, ປັນຈະມັດຊານະກຸສະລະຈິດຕັນຈະ. ທັນບໍ່ນີ້? ເອົາ ອ່ານຊ້າໆເນາະ. ເອົາ ວິຕັກກະວິຈາລະປີຕິສຸເຂກັກຂະຕາສະຫິຕັງ, ປະຖະມັດຊານະກຸສະລະຈິດຕັງ ວິຈາລະປີຕິສຸເຂກັກຂະຕາສະຫິຕັງ, ທຸຕິຍັດຊານະກຸສະລະຈິດຕັງ ປີຕິສຸເຂກັກຂະຕາສະຫິຕັງ, ຕະຕິຍັດຊານະກຸສະລະຈິດຕັງ ສຸເຂກັກຂະຕາສະຫິຕັງ, ຈະຕຸດຖະຊານະກຸສະລະຈິດຕັງ ອຸເປກເຂກັກຂະຕາສະຫິຕັງ, ປັນຈະມັດຊານະກຸສະລະຈິດຕັນຈະ. ເອົາ ຕົວທີແລກວ່າຈັ່ງໃດ? ຕົວທີແລກ ປະຖົມມະຊານ, ປະຖະມັດຊານະ ແປວ່າປະຖົມມະຊານ, ກຸສະລະຈິດຕັງ ແປວ່າກຸສົນຈິດ, ລວມກັນກໍຄືກຸສົນຈິດທີ່ເປັນປະຖົມມະຊານ. ມີຫຍັງແດ່ລະ? ປະຖົມມະຊານກຸສົນຈິດທີ່ເປັນໄປຮ່ວມກັນກັບວິຕົກ ວິຈານ ປີຕິ ສຸກ ແລະ ເອກັກຂະຕາ. ມີຈັກໂຕ? ນັບອີກ ນັບອີກ. ຫ້າ ຫ້າ. ຈື່ເດີ. ຄັນໂຕໃດ ຊານຈິດໃດມີຫ້າຢ່າງນີ້ ເອີ້ນວ່າປະຖົມມະຊານ. ມີຫຍັງແດ່? ວິຕົກ ວິຈານ ປີຕິ ສຸກ ແລະ ເອກັກຂະຕາ. ໂຕນີ້ນີ້ເປັນໂສມະນັດ ແຕ່ໃສ່ວ່າສຸກຊື່ໆ. ຕ້ອງເຂົ້າໃຈເດ້ນີ້. ສຸກຢູ່ໃນຊານນີ້ນະ ໝາຍເຖິງໂສມະນັດເດ້. ໝາຍເຖິງໂສມະນັດເທົ່ານັ້ນ. ສຸກໃນທີ່ອື່ນອາດຈະເປັນສຸກກາຍ ແຕ່ສຸກໃນທີ່ນີ້ນີ້ໝາຍເຖິງໂສມະນັດໃນຊານນີ້. ຈື່ເດີ. ທ່ອງໂຕນີ້ໃຫ້ຈື່ກ່ອນ. ຫ້າໂຕເດ້ ເປັນຕາຈື່ຍາກບໍ່? ເອົາພ້ອມກັນຈັກສາມລອບດູ. ວິຕົກ ວິຈານ ປີຕິ ສຸກ ເອກັກຂະຕາ. ວິຕົກ ວິຈານ ປີຕິ ສຸກ ເອກັກຂະຕາ. ວິຕົກ ວິຈານ ປີຕິ ສຸກ ເອກັກຂະຕາ. ຫ້າຢ່າງນີ້ເອີ້ນວ່າອົງຊານ. ອົງຊານ ຈື່ເດີ. ຄັນເພິ່ນຖາມເຮົາປຶບ ອົງຊານມີເທົ່າໃດ? ຕອບວ່າອົງຊານຫ້າ ຄື ວິຕົກ ວິຈານ ປີຕິ ສຸກ ແລະ ເອກັກຂະຕາ. ບໍ່ແມ່ນເອກະເດ້ ເອກັກຂະຕາ ເອກັກຂະຕາ ມາຈາກເອກະບວກອັກຂະ ອັກຂະຕາ. ເອົາອີກສາມລອບ. ວິຕົກ ວິຈານ ປີຕິ ສຸກ ເອກັກຂະຕາ. ວິຕົກ ວິຈານ ປີຕິ ສຸກ ເອກັກຂະຕາ. ວິຕົກ ວິຈານ ປີຕິ ສຸກ ເອກັກຂະຕາ. ຈື່ໄດ້ບໍ່? ໂອ້ຍ ບໍ່ແມ່ນເລື່ອງຍາກດອກ ຫ້າຢ່າງນີ້. ໃຫ້ສົມມຸດວ່າເປັນຜູ້ບ່າວແຕ່ລະບ້ານເນາະ ເດີ. ຜູ້ບ່າວບ້ານທາດຫຼວງກໍເໝືອນວິຕົກຊີ້ນະ. ຜູ້ບ່າວໂພນເຄັງກໍເອົາເໝືອນກັບວິຈານ ບາດນີ້ຊິຈື່ໄດ້. ແມ່ນໆ ຕ້ອງເຂົ້າໃຈໄວ້ນີ້ວ່າ ຊານໃດປະກອບດ້ວຍອົງຫ້າ ຊານນັ້ນເອີ້ນວ່າປະຖົມມະຊານ. ປະ ຖະມະ ແຕ່ວ່າເຮົາເວົ້າກັນນີ້ເວົ້າໄດ້ວ່າປະຖົມຊານ ປະຖົມຊານ ປະຖົມ ປະຖະມະຄືປະຖົມ ແຕ່ເຮົານີ້ມັກຕື່ມໃຫ້ເພິ່ນນະ ປະຖົມມະຊານພຸ້ນນະ. ຄວາມຈິງເພິ່ນເອີ້ນວ່າປະຖະມະຊານ ຄັນຊິອ່ານເປັນພາສາລາວກໍປະຖົມຊານ ຄືໂຮງຮຽນປະຫຍັງ? ໂຮງຮຽນປະຖົມ ມາຈາກປະຖະມະ ແມ່ນໆ ທຳອິດ ປະຖະມະແປວ່າທີແລກ ທີໜຶ່ງ ທີໜຶ່ງ ທີແລກ ທີແລກ ທີໜຶ່ງ ຊານທີໜຶ່ງເອີ້ນວ່າປະຖະມະຊານ ຕ້ອງມີອົງຫ້ານີ້ ຕ້ອງຄົບເລີຍ ແມ່ນ ອັນນີ້ອົງຊານມີຫ້າ ອົງຊານມີຫ້າ ເອົາ ອ່ານພ້ອມກັນບາດໜຶ່ງ ປະຖົມມະຊານກຸສົນຈິດທີ່ເປັນໄປຮ່ວມກັນກັບວິຕົກ ວິຈານ ປີຕິ ສຸກ ແລະ ເອກະຄະຕາ ຈື່ເດີ ປະຖົມມະຊານຕ້ອງມີອົງປະກອບຫ້າຢ່າງ ອົງຊານຕ້ອງຄົບ. ອັນນີ້ໄນຍະອະພິທຳເດີ ຄັນໄນຍະພະສູດນີ້ ທຸຕິຍະຊານຈະບໍ່ລະທັງວິຕົກວິຈານພ້ອມກັນເລີຍ ຄັນໄນຍະພະສູດໃດ ໄນຍະອະພິທຳລະເທື່ອລະອົງ. ຂ້ອຍເຂົ້າໃຈວ່າຕອນທີ່ພະອົງສະແດງພະສູດນະ ພະອົງສະແດງແຄ່ຊານສີ່ ບໍ່ມີຊານຫ້າ. ຄັນເຫັນອະທິບາຍຊານຫ້າຍາມໃດໃຫ້ຮູ້ວ່າ ໂອ້ ອັນນີ້ໄນຍະຂອງອະພິທຳ. ເອົາ ອ່ານຕໍ່ດູ. ວິຈາລະປີຕິສຸເຂກະຄະຕາສະຫິຕັງ ທຸຕິຍັດຊານະກຸສະລະຈິດຕັງ. ໃນຊານນີ້ຂຽນໃຫ້ຖືກແທ້ແມ່ນຂຽນແນວນີ້ເດີ ຫົວແຕກເດີ ໂຕຊໍນີ້ ຊານ ຕ້ອງອອກສຽງວ່າຊານ ຊານ ແປວ່າການເຜົາ ການເພັ່ງ ການເຜົາ ເຜົາຫຍັງອະ? ເຜົາກິເລດ. ຄັນຊານອັນນີ້ບໍ່ໄດ້ຊານນີ້ ຊານເຮືອນເດ້ ຊານນີ້ ຊານໂຕຊໍທຳມະດາ ຊານເຮືອນ. ພາສາໄທເຂົາຈະຂຽນໂຕຊໍໂຕນີ້ເນາະ ຊໍກະເຊີເຂົາເອີ້ນເນາະ. ມາອ່ານຄຳແປເດີ້. ທຸຕິຍະຊານກຸສົນຈິດທີ່ເປັນໄປຮ່ວມກັນກັບວິຈານ ປີຕິ ສຸກ ແລະ ເອກະຄະຕາ. ຂາດຫຍັງໄປ? ວິຕົກ. ສະແດງວ່າລະວິຕົກໄດ້. ເຈົ້າຈະຈະເລີນຊານຮອດທຸຕິຍະຊານ ເຈົ້າຕ້ອງຮູ້ວິທີການລະ. ຄັນເຈົ້າຈະລະມັນ ເຈົ້າຕ້ອງຮູ້ເຫັນໂທດຂອງມັນກ່ອນ ເຈົ້າຈັ່ງລະໄດ້. ວິຕົກນີ້ມັນມີໂທດແບບໃດ ຈຶ່ງຄ່ອຍລະ ຈຶ່ງຄ່ອຍເຂົ້າທຸຕິຍະຊານໄດ້. ອໍ ຍົກຈິດຂຶ້ນສູ່ອາລົມ ຟຸ້ງຊ່ານກັບອຸດທັດຈະແລ້ວເດ້. ດຽວເພິ່ນຈະມີອະທິບາຍຂ້າງໜ້າ. ຕອນນີ້ຢາກໃຫ້ເຮົາຈື່ກ່ອນວ່າມັນມີອົງປະກອບແບບນີ້. ສະແດງວ່າເຫຼືອເທົ່າໃດອົງປະກອບນີ້? ຫາກວ່າອົງປະກອບມີສີ່ ນັ້ນກໍສະແດງວ່າເປັນທຸຕິຍະຊານ ເປັນທຸຕິຍະຊານໄປ. ທຸຕິຍະແປວ່າທີສອງ ທີສອງ ທຸຕິໂຍ ທຸຕິໂຍນີ້ນະ ທີສອງ. ເອົາ ອ່ານພ້ອມກັນອີກບາດໜຶ່ງ. ປີຕິສຸເຂກະຄະຕາສະຫິຕັງ ຕະຕິຍັດຊານະກຸສະລະຈິດຕັງ. ຕະຕິຍະຊານກຸສົນຈິດທີ່ເປັນໄປຮ່ວມກັນກັບປີຕິ ສຸກ ແລະ ເອກະຄະຕາ. ເຫຼືອຈັກຢ່າງ? ຂາດໄປຈັກຢ່າງ? ອໍ ສະແດງວ່າລະທັງວິຕົກທັງວິຈານ ເຫຼືອແຄ່ປີຕິ ສຸກ ແລະ ເອກະຄະ. ເອີ້ນໂຕນີ້ວ່າຕະຕິຍະຊານ. ຕະຕິຍຳປິ ຕະຕິຍຳປິ ເຄີຍເວົ້າບໍ່? ເທື່ອທີສາມ ເທື່ອທີສາມ ເທື່ອທີສາມ. ອັນນີ້ຊານທີສາມ ຊານສອງ ຊານສາມໄປເນາະ. ຕໍ່ເນາະ ຕໍ່ໄປອີກບາດນີ້. ສຸເຂກະຄະຕາສະຫິຕັງ ຈະຕຸດຖະຊານະກຸສະລະຈິດຕັງ. ຈະຕຸດຖະຊານກຸສົນຈິດທີ່ເປັນໄປຮ່ວມກັນກັບສຸກ ແລະ ເອກະຄະຕາ. ເຫຼືອຈັກຢ່າງ? ສອງ. ລະຫຍັງໄປ? ລະປີຕິ ລະປີຕິ. ສະແດງວ່າເຂົ້າຊານທີສີ່ນີ້ແລ້ວນີ້ ບໍ່ມີປີຕິແລ້ວ ມີແຕ່ສຸກ. ສຸກກັບປີຕິຕ່າງກັນເດ້ ບາດນີ້ເດ້. ສຸກໃຈກັບປີຕິໃຈຕ່າງກັນ. ແຕ່ເຮົາຈະບໍ່ຄັນຮຽນຕອນນີ້ເດ້. ໃຫ້ຮູ້ກ່ອນວ່ານີ້ ສຸກກັບປີຕິນີ້ມັນຄົນລະອັນ. ຄົນລະອັນກັນ. ປີຕິບໍ່ ແມ່ອອກຕຸ້ຍ ຕອນນີ້? ບໍ່ມີເລີຍ ບໍ່ມີເລີຍ. ໂອ້ ເປັນຈັ່ງໃດ ຮຽນໜັງສືບໍ່ປີຕິນີ້ນະ. ອັບປີຕິໂຍ ບໍ ບໍ່ມີປີຕິເລີຍບໍ? ຜ່ານເນາະ. ເອົາ ມາຕໍ່ບາດນີ້ ເອົາຈະຕຸດຖະກ່ອນ. ຈະຕຸດຖະ ແປວ່າທີສີ່. ຈະຕຸດຖະ ຫຼື ຈະຕຸດຖີ ແປວ່າທີສີ່ເດີ ທີສີ່ ຊານທີສີ່. ທັນເນາະ ແມ່ອອກສາລາໄລທັນຢູ່ບໍ່? ເຈົ້າຟັງແຕ່ໂຕເລກເດ້ເພິ່ນນີ້ ຊິເວົ້າພາດຕອນໃດ? ຕໍ່ເນາະ ຕໍ່ໄປ ອຸເປກເຂກະຄະຕາສະຫິຕັງ ປັນຈະມັດຊານະກຸສະລະຈິດຕັງ ຈິດຕັນຈະ ມາຈາກຈິດຕັງນະ. ປັນຈະມະຊານກຸສົນຈິດທີ່ເປັນໄປຮ່ວມກັນກັບອຸເບກຂາ ແລະ ເອກະຄະຕາ. ອຸເບກຂາ ແລະ ເອກະຄະຕາ ມີຈັກຢ່າງ? ມີສອງຢ່າງ. ສະແດງວ່າສອງໂຕນີ້ ຈະຕຸດຖະຊານ ແລະ ປັນຈະມະຊານ ມີອົງປະກອບສອງຄືກັນ. ປ່ຽນຈາກເວທະນາ ຈາກໂສມະນັດມາເປັນອຸເບກຂາ. ເພິ່ນເລີຍບອກວ່າບໍ່ມີສຸກແລະ ລະສຸກແລະ ໄດ້ແຄ່ອຸເບກຂາ. ຊານນີ້ນີ້ນະ ເວລາຜູ້ໃດເຂົ້າກໍຕາມ ຈະບໍ່ຫາຍໃຈແລ້ວບັດນີ້. ເຂົ້າຊານໂຕນີ້ແລ້ວບໍ່ຫາຍໃຈ ລົມຫາຍໃຈຈະລະງັບ ບໍ່ຫາຍໃຈ ແຕ່ວ່າຢູ່ເປັນໄປໄດ້. ແມ່ນ ບໍ່ຕ້ອງຫາຍໃຈແລ້ວ. ຄັນເຂົ້າຈະຕຸດຖະຊານນີ້ ເຂົ້າເປັນມື້ ສອງມື້ ສາມມື້ກໍບໍ່ຫາຍໃຈບັດນີ້. ກາຍສັງຂານຄືລົມຫາຍໃຈລະງັບ. ທ່ານຢ່າຟ້າວໄປເຜົາເດີ ເບິ່ງກໍໄດ້ ບໍ່ໄດ້ເອົາເຂົ້າຊານເດ້ ເບິ່ງຄວາມແຕກຕ່າງໜ້ອຍໜຶ່ງໃນແຜງຈິດນະ. ບໍ່ຮູ້ວ່າຍາດໂຍມຫຼຽວເຫັນມົວໆ ຄືອາດຕະມາເຫັນບໍ່? ທຳມະດາ ມົວຄືກັນຊັ້ນນະ. ຮູປາວະຈອນຈິດ 15 ແມ່ນບໍ່? ຮູປາວະຈອນກຸສົນຈິດ ຫ້າ ຮູປາວະຈອນວິບາກ ຫ້າ ຮູປາວະຈອນກິລິຍາ ຫ້າ. ຄວາມຈິງແລ້ວເຮົາເວົ້າແຕ່ໂສພະນະມາແບບໃດ ຕົວນີ້ກໍຄືກັນເລີຍ. ເກີດກັບພະເສກຂະ ກັບປຸຖຸຊົນກໍເປັນກຸສົນ. ຄັນຕອນພະອະລະຫັນເຂົ້າຊານເດ້ ເປັນກິລິຍາ. ສ່ວນວິບາກກໍເປັນຜົນຂອງກຸສົນນີ້ ຈະມີໄດ້ແກ່ໃຜ? ໄດ້ແກ່ພວກປຸຖຸຊົນ ຫຼື ພະເສກຂະ ທີ່ຈະໄປເກີດເປັນພົມ. ແຕ່ຕ້ອງຊານບໍ່ເສື່ອມເດ້ ຈັ່ງໄດ້ເດ້. ຄັນຊານເສື່ອມ ວິບາກກໍບໍ່ມີ. ຄັນຊານເສື່ອມເນາະ ຄັນຊານບໍ່ທັນເສື່ອມ ວິບາກຈຶ່ງມີ. ເຫັນຕົວເລກບໍ່? ເຫັນແບບເດົາໆເດີ 5 4 3 2 2 ເຫັນບໍ່? 5 4 3 2 2 5 4 3 2 2 ໝາຍຄວາມວ່າຫຍັງນີ້? ຫ້າຕົວນີ້ກໍຄືມີອົງຊານຫ້າ ເອີ້ນວ່າປະຖົມມະຊານ, ມີອົງຊານສີ່ ເອີ້ນວ່າທຸຕິຍະຊານ, ມີອົງຊານສາມ ເອີ້ນວ່າຕະຕິຍະຊານ, ມີອົງຊານສອງ ຈະຕຸດຖະຊານ, ມີອົງຊານສອງຄືເກົ່າ ປ່ຽນຈາກສຸກເປັນອຸເບກຂາ ກໍເອີ້ນວ່າປັນຈະມະຊານ. ເອີ້ນວ່າປັນຈະມະຊານ. 5 4 3 2 2 ເນາະ ສະແດງວ່າສັງເກດໄດ້ແລ້ວເນາະ ສັງເກດໄດ້ແລ້ວ ບັດນີ້ໄປແຕ້ມໄດ້ແລ້ວ ແຕ້ມແຜງຈິດໄດ້ແລ້ວ. ຜ່ານບໍ່ນີ້? ຜ່ານເນາະ. ມາເບິ່ງ ຮູປາວະຈອນນີ້ນະ ແບ່ງອອກເປັນຫ້າຊັ້ນ. ຊັ້ນປະຖົມ, ຊັ້ນທຸຕິຍະ, ຊັ້ນຕະຕິຍະ, ຊັ້ນຈະຕຸດຖະ ແລະ ຊັ້ນປັນຈະມະ. ຖ້າຫາກວ່າເປັນໄນຍະພະສູດ ຈະບໍ່ມີຮອດຊານທີຫ້າ ມີຮອດຊານທີສີ່ ຮອດຊານທີສີ່. ຊານທີສີ່ມີແຕ່ຮູບ ຊານທີສີ່ບໍ? ເວທະນາ ເວທະນາເປັນໂສມະນັດນັ້ນແຫຼະ ອຸເບກຂາ ບໍ່ມີອຸເບກຂາ. ພະສູດບະ? ບໍ່ແມ່ນ ພະສູດຈະມີການລະພ້ອມກັນເລີຍ. ເວລາລະ ລະທັງວິຕົກວິຈານ ກໍເລີຍເອົາຊານໜຶ່ງກັບຊານສອງນີ້ເປັນຊານດຽວກັນ. ເອົາຊານທີສາມໄປເປັນຊານທີສອງ, ເອົາຊານທີສີ່ເປັນຊານທີສາມ, ເອົາຊານທີຫ້າໄປເປັນຊານທີສີ່. ສຳລັບພະສູດເນາະ. ຄຳວ່າອົງຊານ ແປວ່າຫຍັງ? ອົງຊານນີ້ ມື້ເຊົ້ານີ້ເຮົາຊິອະທິບາຍເລື່ອງອົງ ແລະ ອົງແປວ່າຫຍັງ? ອົງ ສ່ວນປະກອບ ສ່ວນປະກອບຂອງຊານ ບໍ່ແມ່ນໂຕຊານ, ແຕ່ຊານນັ້ນນະ ມັນປາສະຈາກສ່ວນປະກອບບໍ່ໄດ້. ຢ່າງເຊັ່ນນະ ມີລົດຄັນໜຶ່ງ ມັນຈະແຕ້ມບໍ່ເປັນ ຄືລົດຈັກໜ້ອຍບໍ່? ບໍ່ຂຶ້ນຈໍຫວາ? ວ່າໂນ້ເຮັດຈັ່ງໃດຄືບໍ່ຂຶ້ນຈໍ? ຂຶ້ນແລ້ວຕິ? ຍັງເທື່ອ? ຮະ? ອິນເຕີເນັດມີບັນຫາຫວາ? ອໍ ມາລະ. ສົມມຸດລົດ ແຕ້ມລົດກໍບໍ່ເປັນ ດຽວນີ້ກໍໄດ້. ຮະ? ສົມມຸດວ່າລົດນີ້ນະ ລົດກະບະເນາະ ສົມມຸດເຮົາໄປເອົາຕີນລົດມາປຶບ ເຮົາຈະບອກວ່ານີ້ຄືລົດໄດ້ບໍ່? ເຂົາເອີ້ນວ່າຫຍັງ? ຕີນລົດ ຕີນລົດ. ໄປຈັບພວງມາໄລມາປຶບ ນີ້ຄືລົດ? ບໍ່ໄດ້ ບໍ່ໄດ້. ໄປດຶງປະຕູມາປຶບ ນີ້ຄືລົດ? ບໍ່ໄດ້. ໄປເອົາເບາະມາປຶບ ນີ້ຄືລົດ? ແຕ່ວ່າລົດຕ້ອງມີພວກນີ້ແມ່ນບໍ່? ນີ້ພວກນີ້ແຫຼະເອີ້ນວ່າສ່ວນປະກອບຂອງລົດ. ສັນໃດກໍສັນນັ້ນວ່າ ສ່ວນປະກອບຂອງຊານກໍຄື ອົງແຕ່ລະອົງມາປະກອບກັນ ບໍ່ແມ່ນອັນດຽວເປັນຊານເດ້ ບໍ່ແມ່ນອັນດຽວເປັນຊານ ຕ້ອງມີທຸກອັນຈຶ່ງເອີ້ນວ່າຊານ. ແຕ່ວ່າສ່ວນຍ່ອຍໆຂອງຊານເອີ້ນວ່າອົງປະກອບຂອງຊານ. ອີກຈັກບາດໜຶ່ງດູ ອົງຊານຫ້າ ສາມຮອບ. ອົງຊານຫ້າຄື ວິຕົກ ວິຈານ ປີຕິ ສຸກ ເອກະຄະຕາ. ວິຕົກ ວິຈານ ປີຕິ ສຸກ ເອກະຄະຕາ. ວິຕົກ ວິຈານ ປີຕິ ສຸກ ເອກະຄະຕາ. ມາເບິ່ງຕໍ່ບັດນີ້ນະ ເປັນຫຍັງຈຶ່ງໄດ້ເອີ້ນວ່າຊານກ່ອນ? ເປັນຫຍັງຈຶ່ງເອີ້ນວ່າຊານ? ເຫັນນີ້ບໍ່? ເພັ່ງຫຼືເຜົາ? ເພັ່ງຫຼືເຜົາ? ຊື່ວ່າຊານນີ້ນະ ທີ່ເຮົາເອີ້ນວ່າຊານ ຊານນີ້ເປັນຫຍັງ? ຊານນີ້ນະ ເພາະໄປເພັ່ງ ຫຼືເຜົາເນາະ. ມັນເພັ່ງອີ່ຫຍັງ? ເພັ່ງອາລົມ. ອ້າວ ເຈົ້າຢາກເຂົ້າຊານໄດ້ ເຈົ້າກໍຕ້ອງໄປເພັ່ງອາລົມ ອາລົມຂອງຊານ ເພັ່ງລົມຫາຍໃຈ ສົມມຸດນະ ເຈົ້າໄປເພັ່ງລົມຫາຍໃຈ. ຢາກເຂົ້າຊານປະເພດກະສິນ ເຈົ້າກໍຕ້ອງໄປເພັ່ງກະສິນ. ເຮັດວົງກະສິນຂຶ້ນມາກໍໄປເພັ່ງລະລຶກໃນໃຈ ດິນ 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 ເປັນຕົ້ນ. ຄັນກະສິນດິນ ຄັນກະສິນນ້ຳກໍນ້ຳ ນ້ຳ ນ້ຳ ເປັນຕົ້ນ ຈົນຈິດໃຈແນບແໜ້ນໄດ້ອັບປະນາ ຊານກໍເກີດຂຶ້ນ. ນີ້ເອີ້ນວ່າເພັ່ງເນາະ. ເພາະໄປເພັ່ງອາລົມຈຶ່ງເອີ້ນວ່າຊານ. ໃນຂະນະມັນເພັ່ງ ມັນເຜົາ ເພາະເຜົາຫຍັງລະ? ເຜົານິວອນ ເຜົາກິເລດນັ້ນເອງ. ກິເລດມີນິວອນຫ້າເປັນຕົ້ນນັ້ນ ມັນຕ້ອງເຜົາ. ເຜົາໄປວ່າຫຍັງ? ເຜົາວ່າທຳລາຍ. ມັນເກີດຂຶ້ນ ຄັນວ່າອົງຊານເກີດຂຶ້ນນີ້ ນິວອນຈະບໍ່ຢູ່ ມັນຈະຖືກເຜົາຜານໄປ ຖືກທຳລາຍໄປເນາະ. ຕອນໃດນິວອນເກີດຂຶ້ນ ຊານຍັງຢູ່ບໍ່? ຊານ ບັດນີ້ ຊານໄປເນາະ. ຕອນນີ້ນິງນີ້ເປັນຈັ່ງໃດນິງນີ້? ຍັງຢູ່ນີ້ຢູ່ບໍ່? ຕາເພິ່ນແນມມາພີ້ເດ້ ແຕ່ບໍ່ຮູ້ວ່າໃຈເພິ່ນໄປໃສ ຢູ່ກັບຮ້ານຂະໜົມຫວານເພິ່ນພຸ້ນນະ. ໂອ້ຍ ເປີດຮ້ານໃໝ່ຈັ່ງຊີ້ແຫຼະ. ເພິ່ນໂຄສະນາດີເດ້ ແຊບຫຼາຍເພິ່ນວ່າ. ຮ້ານຢູ່ອັນເສົາ ຫຍັງເກາະ ເສົາຊິງຊ້າເດີ ເພິ່ນວ່າ ຕິດເສົາຊິງຊ້າເດີ. ບໍ່ແມ່ນເນາະ ຕິດກັບໂຮງງານກາຍະສິນເນາະ. ໂອ້ຍ ຜິດລະ ຜິດລະ ຕິດອັນກາຍະສິນເດີ ກາຍະສິນ. ຄິດນຳແຕ່ອັນຮ້ານ ກໍເລີຍບໍ່ຮູ້ວ່າເພິ່ນເວົ້າເລື່ອງຫຍັງ. ເຂົ້າໃຈຫຼືຍັງນີ້? ຄັນມີຄົນຖາມເຮົາ ເຈົ້າໄປຮຽນອະພິທຳມາຫຼືຍັງ? ໄປຮຽນມາແລ້ວ. ຊານແມ່ນຫຍັງ? ຖ້າຖາມເຮົາຈະຕອບວ່າ ຊານຄືການເພັ່ງ ຫຼືການເຜົາ. ເພັ່ງຫຍັງລະ? ເພັ່ງອາລົມ. ອາລົມຂອງກຳມະຖານ ຂອງການຈະເຂົ້າຊານຂອງເຈົ້ານະ ເຈົ້າຕ້ອງໄປເພັ່ງໃຫ້ຈິດເປັນອັນໜຶ່ງດຽວ ມັນຈຶ່ງຄ່ອຍຊານເກີດຂຶ້ນໄດ້. ໃນຂະນະທີ່ເພັ່ງມັນເຜົາ ເຜົາຫຍັງ? ເຜົາກາມະສັນທະ ພະຍາບາດ ເປັນຕົ້ນນັ້ນ. ເຮົາເອີ້ນເຫຼົ່ານັ້ນເອີ້ນວ່າຫຍັງ? ເອີ້ນວ່ານິວອນ. ໂອ້ ນິວອນນີ້ນະເນາະ ເຮົາຕ້ອງທ່ອງບໍ່? ຕໍ່ເທີງຕ້ອງທ່ອງບໍ່? ເອົາ ນິວອນຫ້າ ອາດຈະສາມລອບ ຈື່ບໍ່? ເປັນຫຍັງຄືວ່າລົດດຸແທ້? ເອົາ ພ້ອມກັນເນາະ ນິວອນຫ້າ ພ້ອມກັນ. ນິວອນຫ້າຄື ກາມະສັນທະ ພະຍາບາດ ຖີນະມິດທະ ອຸດທັດຈະ ກຸກກຸດຈະ ວິຈິກິດສາ. ນິວອນຫ້າຄື ກາມະສັນທະ ພະຍາບາດ ຖີນະມິດທະ ອຸດທັດຈະ ກຸກກຸດຈະ ວິຈິກິດສາ. ນິວອນຫ້າຄື ກາມະສັນທະ ພະຍາບາດ ຖີນະມິດທະ ອຸດທັດຈະ ກຸກກຸດຈະ ວິຈິກິດສາ. ອີກສາມລອບ ກາມະສັນທະ ພະຍາບາດ ຖີນະມິດທະ ອຸດທັດຈະ ກຸກກຸດຈະ ວິຈິກິດສາ. ກາມະສັນທະ ພະຍາບາດ ຖີນະມິດທະ ອຸດທັດຈະ ກຸກກຸດຈະ ວິຈິກິດສາ. ກາມະສັນທະ ພະຍາບາດ ຖີນະມິດທະ ອຸດທັດຈະ ກຸກກຸດຈະ ວິຈິກິດສາ. ກາມະສັນທະຄືຕັນຫານັ້ນແຫຼະ ຕັນຫາໃນກາມ. ຄຳວ່າໃນກາມຄືໃນຮູບ ສຽງ ກິ່ນ ລົດ ສຳຜັດ ນະ. ຄວາມຢາກ ຄວາມຢາກ ເວົ້າງ່າຍໆ ກໍຄືຢາກເຫັນຮູບ ຢາກຟັງສຽງ ຢາກດົມກິ່ນ ຢາກຊິມລົດຊາດ ຢາກໄດ້ນີ້ ຢາກໄດ້ນັ້ນ ເອີ້ນວ່າກາມະສັນທະ ເປັນນິວອນຢ່າງໜຶ່ງ. ນິວອນແປວ່າເຄື່ອງຂວາງກັ້ນ ເຫັນບໍ່? ນິວອນ ຫຼື ນີວອນກໍໄດ້ເດີ ນິວອນ ຫຼື ນີວອນກໍໄດ້ ເຄື່ອງຂວາງກັ້ນ. ຂວາງກັ້ນອີ່ຫຍັງລະ? ຂວາງກັ້ນກຸສົນ ຂວາງກັ້ນຊານ ຂວາງກັ້ນມັກຜົນນິບພານ. ເວົ້າໂດຍລວມແປວ່າເຄື່ອງກັ້ນກຸສົນ. ຄັນເວົ້າເຈາະຈົງກໍຄືເຄື່ອງຂວາງກັ້ນຊານ ຂວາງກັ້ນມັກຜົນນິບພານ. ກາມະສັນທະ ພໍເຂົ້າໃຈເນາະ? ກາມະສັນທະຄືຫຍັງ? ຕັນຫາ ຄວາມຢາກ ຄວາມຕ້ອງການ. ພະຍາບາດ ໜິງ ພະຍາບາດຄືຫຍັງ? ພະຍາບາດ ປອງຮ້າຍ ຫຼື ຄວາມໂກດ ຄວາມໂກດນັ້ນແຫຼະເອີ້ນວ່າພະຍາບາດ. ຄັນໄປນັ່ງສະມາທິຈອບໂກດໝູ່ຢູ່ເລີຍ ບໍ່ມີທາງຈະໄດ້ຫຍັງ ເອີ້ນວ່ານິວອນເຄື່ອງຂວາງກັ້ນແຫຼະ ແນວໃດກໍບໍ່ໄດ້ເນາະ. ຄວາມໂກດເຄືອງນີ້ແຫຼະເອີ້ນວ່າພະຍາບາດ ພະຍາບາດ ໂກດຫຍັງກໍຕາມແຕ່. ອາດຕະມາຕອນໄປນັ່ງສະມາທິເນາະ ໄປປະຕິບັດຢູ່ອັນພະມ້າ ຢູ່ມໍລະມຽງ ລັດມອນພະມ້າ ເຂົາຈະໄປນັ່ງລວມກັນຫຼາຍໆ ເປັນ 200-300 ພຸ້ນນະ ລວມກັນ. ຄັນຫາກເຈົ້າເຮັດສຽງຍ່າງ ເຈົ້າດັງຕຶງ ຕຶງໜຶ່ງບໍ່ໄດ້ເດ້ ເຈົ້າໜ້າທີ່ເຂົາຈະໄປເວົ້າໃຫ້ໂລດ. ເຈົ້າເຮັດຖົງຢາງສຽງດັງຄອບແຄບບໍ່ໄດ້ ເຮັດຂວດນ້ຳລົ້ມຕຶ້ງນີ້ບໍ່ໄດ້ ເຂົາບອກໃຫ້ເຈົ້າເລີຍ ບໍ່ໄດ້ ອັນນີ້ເຈົ້າບໍ່ສຳລວມ ເຂົາວ່າ. ແຕ່ຄັນສຽງເອື້ອມ ບໍ່ເປັນຫຍັງ ສຽງຕົດດັງປູດ ບໍ່ເປັນຫຍັງ. ກໍແປກຢູ່ເດ້ ເພາະການຈະເລີນອານາປານະສະຕິນີ້ ມັນຕ້ອງສູດລົມເຂົ້ານະ ຄືທ້ອງມັນຕ້ອງເບັ່ງຂຶ້ນ ມັນກໍຜາຍອອກມາທາງປາກ ຜາຍອອກທາງທະວານໜັກ ນັ້ນເປັນທຳມະດາ. ແລະບໍ່ແມ່ນສ່ຳຫັ້ນ ອັນຢູ່ພຸ້ນນັ້ນ ມັກຫຼາຍຖວາຍວິຕາມິນຊີ ຍາຄູ ຄູບາອາຈານ ກັບໝາກສົ້ມໝໍ້ດອງ ເຂົາຖວາຍຕະຫຼອດເລີຍ ວິຕາມິນຊີກັບສົ້ມໝໍ້ດອງນີ້ ມັນກໍແຮ່ງມີກົດເນາະ. ຍ່າງໄປນຳກັນນີ້ ອັນນີ້ຂໍອະໄພເດີ ຍ່າງໄປລັດໜ້າກໍຕົດໃສ່ກັນໂລດ ເປີດໂລດ ບໍ່ຖືສາກັນ. ແຕ່ເຮົາຄົນລາວຄົນໄທໄປ ມັນບໍ່ໄດ້ຕິແບບນີ້ເຮົາເນາະ. ແຕ່ເຂົານີ້ເລື່ອງສະບາຍເລີຍເຂົານີ້ ຍ່າງໆໄປງ່ຽງກົ້ນໃສ່ເຮົາແລ້ວກໍໂຕດໃສ່ເລີຍ. ໂອ້ ເຮົານີ້ອາຍເຂົາຊ້ຳ ເຂົາບໍ່ອາຍເຮົາເດ້. ອາຈານໄປຢູ່ອັນມໍລະມຽງນັ້ນລະ ພຸ້ນຂຶ້ນໄປທາງເໜືອພຸ້ນ ໄປທາງອັນເລີຍມັນດາເລໄປພຸ້ນ ແມ່ມ້ຽວ ມີແມ່ອອກຜູ້ໜຶ່ງ ແມ່ອອກຜູ້ນີ້ກໍມາບວດເປັນແມ່ຊີຫັ້ນນະ ເປັນແມ່ຊີ ຢ້ານແມ່ນໄຕ້ຫວັນນີ້ແຫຼະ ມາປະຕິບັດ 30 ປາຍປະເທດຢູ່ຫັ້ນ ມາປະຕິບັດຢູ່ຫັ້ນ. ລາວກໍຍ່າງຫ່າງອາຈານສ່ຳໄປສ່ຳແມ່ອອກໜິງນີ້ແຫຼະ ສ່ຳໜິງນີ້ແຫຼະ ຍ່າງໄປ ອາຈານກໍຢ້ານ ບໍ່ຢາກໃຫ້ລາວຕື່ນອາຈານ ອາຈານກໍປ່ອຍໃຫ້ລາວຍ່າງໄປກ່ອນ ແລ້ວຈັ່ງຊິຄ່ອຍຍ່າງໄປ ເພາະວ່າມັນສ້າງໃໝ່ວັດນັ້ນນະ ເຂົາໃຫ້ພະໄປຢູ່ໄກກ່ອນໂຍມ ໂຍມກໍເລີຍຕ້ອງຍ່າງຜ່ານບ່ອນຢູ່ເຂົາມາ ເຂົາກໍໄປກ່ອນນະ ເພາະຕ້ອງໄປມີຊົ່ວໂມງໄປນັ່ງສະມາທິ ມື້ລະຫ້າລອບນີ້ເນາະ ນັ່ງສະມາທິ. ຍ່າງໄປຍ່າງໄປ ແລ້ວກໍຫຼຽວຊ້າຍຫຼຽວຂວາ ແລ້ວກໍຫຼຽວຢູ່ເດ້ ແຕ່ບໍ່ຫຼຽວຫຼັງ ໄດ້ເພິ່ນກໍໃສ່ເຕັມທີ່ເລີຍ ດັງໂປດ ໂອ້ ແມ່ອອກກໍເອົາໂຕນີ້ກໍເລີຍ ວ່າແມ່ນແຕ່ພະບໍ່ແມ່ນຕົວະນີ້. ໂອ້ ເນາະ ແມ່ອອກກໍໄດ້ວ່າ ເຮົານີ້ອາຍເຂົາ ເຮົານະ ເຂົາບໍ່ອາຍເຮົາດອກ ບໍ່ອາຍເຂົາ. ເຮົາລະເຄີຍເຫັນອັນບ້ານເຮົາບໍ່ມີຈັ່ງຊີ້ເນາະ ໄດ້ຕົດກໍຍັງໄດ້ເຊື່ອງ ເຊື່ອງເອົາແມ່ນບໍ່? ເຊື່ອງເອົາ ອັນນີ້ລະ ໂອ້ຍ ເອົາເຮງເອົາຮ້າຍໄປເລີຍ. ຄິດວ່າມີແຕ່ພະບໍ່ເປັນ ບາດໄປຢູ່ພຸ້ນ ໂອ້ຍ ທຸກຄົນເລີຍ ເພາະວ່າເວລາໄປຈະເລີນອານາປານະສະຕິນີ້ ລົມເຂົ້າມັນກຳນົດນະ ບາງເທື່ອຄົນໃສ່ໃຈບໍ່ຖືກລະສູດລົມເຂົ້າເອົາ ເຮັດນະ ເຮັດກຳມະຖານ ບໍ່ແມ່ນເບິ່ງກຳມະຖານ ເຮັດເອົາ ພະຍາຍາມຫາຍໃຈເຂົ້າຫາຍໃຈອອກ ມັນກະໄປເພີ່ມລົມ ພໍເພີ່ມລົມ ທ້ອງກໍເລີ່ມເບັ່ງ ບາດນີ້ມັນກໍຫາທາງອອກແມ່ນບໍ່? ແບບນີ້ແຫຼະເນາະ ອັນນີ້ບາງເທື່ອກໍໂກດເຮົາຫັ້ນນະ ໄດ້ຍິນສຽງເຂົາເອື້ອມ ເອີ ກໍໂກດ ໄດ້ຍິນສຽງເຂົາຍ່າງສຽງດັງກໍໂກດຊີ້ນະ. ເຮົາມາສັງເກດເບິ່ງ ໄປນັ່ງສະມາທິແມ່ນ ສຽງຄ່ອຍໆກໍເລີ່ມດັງ ອັນຕອນນັ່ງສະມາທິ ຕອນຕົວເອງໂອ້ລົມກັນຢູ່ ໂອ້ຍ ໝູ່ເອີ້ນດັງປານໃດກໍບໍ່ໄດ້ຍິນ ແມ່ນບໍ່ ໜິງເອີຍ? ເປັນຫຍັງອາຈານ ເພິ່ນວ່າ ບໍ່ໄດ້ຍິນ. ມັນເປັນໄປໄດ້ ຄັນເຮົາເລີ່ມນັ່ງສະມາທິແລ້ວ ເຮົາເລີ່ມຢູ່ກັບຕົວເອງແລ້ວນະ ປາກົດວ່າມັນມາແລ້ວ ໂດຍສະເພາະໂສຕາຍະຕະນະເຮົານີ້ ມັນຈະໄປກະທົບກັບສຽງໄດ້ດີກວ່າ. ເຮົາເຂົ້າຫ້ອງນ້ຳ ອັດປະຕູຄ່ອຍໆ ກໍຍັງໂກດເຂົາແຫຼະ ມັນໃສ່ໃຈໄດ້ບໍ່ດີ. ອັນນີ້ກໍສຳຄັນ ຄັນເຮົາໄປປະຕິບັດນຳກັນ ເຮົາກໍຕ້ອງໄດ້ເຫັນໃຈກັນນະ ວ່າເຮົາຄວນເຮັດຄ່ອຍໆເດ້ ເຫັນບໍ່ ຍ່າງກໍຢ່າສຽງດັງ ອີ່ຫຍັງກໍຢ່າສຽງດັງເນາະ. ອັນນີ້ເວົ້າສູ່ຟັງ ເຮັດເປັນໂອກາດ ແມ່ນເດ້ ອັນນັ້ນວິປັດສະນາຕ້ອງມາ ສ່ວນຫຼາຍວິປັດສະນາບໍ່ມາ ຄົນມັກສະຫງົບນີ້ວິປັດສະນາບໍ່ມາ ມັກສະຫງົບ ບໍ່ໄດ້ດັ່ງໃຈລະໂກດ ໂກດ. ເຂົ້າໃຈຄຳວ່າພະຍາບາດແລ້ວເນາະ ບັດນີ້ເນາະ ຄືຄວາມໂກດ ຄວາມບໍ່ພໍໃຈ. ຖີນະມິດທະເດ້ ເຂົາມັກແປວ່າງ່ວງເຫງົາ ຫາວນອນ ແຕ່ຄວາມຈິງບໍ່ແມ່ນເດີ ຫົດຫູ່ ເສຍໃຈ ຄວາມຫົດຫູ່ໃຈ ທໍ້ຖອຍ ຄືແບບຄຽດ ນ້ອຍໃຈ ບໍ່ ອັນນີ້ນ້ອຍໃຈເປັນຄວາມໂກດ ເປັນພະຍາບາດ. ຫົດຫູ່ນີ້ ຫົດຫູ່ໃຈຫັ້ນນະ ມັນບໍ່ແຊ່ມຊື່ນຫັ້ນນະ ເຂົ້າໃຈບໍ່? ມັນຫົດຫູ່ຢູ່ ມັນບໍ່ຊື່ນບໍ່ບານອີ່ຫຍັງຊີ້ນະ ຫົດຫູ່ ມັນເຫງົາ ເຫງົາ ອາການປາກົດເກີດຂຶ້ນ ຫົດຫູ່ໃຈ ແລະພວກນີ້ຈະມັກເປັນໂລກຊຶມເສົ້າພວກນີ້ ທຳຮ້າຍຕົວເອງ ຂ້າຕົວຕາຍ ຫຍັງພວກນີ້ ເລີ່ມມາຈາກເລື່ອງຫົດຫູ່ທໍ້ຖອຍ ໃຈມັນກໍທໍ້ຖອຍ ມັນບໍ່ເປັນໄປໃນການງານທີ່ເປັນກຸສົນໄດ້. ເໝືອນກັບຫຍັງ? ເພິ່ນວ່າເໝືອນກັບແຍ່ຂົນໄກ່ເຂົ້າກອງໄຟ. ເວລາແຍ່ຂົນໄກ່ເຂົ້າກອງໄຟ ຫົດກັບຄືນມາໝົດ ແມ່ນບໍ່? ມັນຫົດກັບຄືນມາໝົດເລີຍເດ້ ວູບກັບຄືນມາເລີຍ. ໃນໃຈຂອງບຸກຄົນຜູ້ຖືກຖີນະມິດຖະຄອບງຳ ກໍຄືມັນບໍ່ຄວນແກ່ການງານອັນເປັນກຸສົນແບບນີ້. ຜົນປາກົດຂອງມັນກໍເລີຍງ່ວງເຫງົາເຊື່ອງຊຶມ ມັນປາກົດເປັນການງ່ວງເຫງົາຫາວນອນໄປ. ນີ້ເອີ້ນວ່າຖີນະມິດຖະເດີ ບໍ່ແມ່ນແຕ່ເຫງົານັ່ງເຫງົານອນ ບໍ່ແມ່ນແຕ່ໃຈມັນບໍ່ແຊ່ມຊື່ນ ມັນບໍ່ໄປໃນການງານໄດ້ ເອີ້ນວ່າຕອນນັ້ນຫົດຫູ່ທໍ້ຖອຍ. ນັ້ນແຫຼະເອີ້ນວ່າຖີນະມິດຖະແຫຼະ. ຄວາມປາກົດຄືກຽດຄ້ານ ຜົນປາກົດຂອງມັນຄືກຽດຄ້ານ ກຽດຄ້ານເລີຍ. ມັນມີ ມັນມີບາງວາລະມັນເປັນໃຈຂອງເຮົາ ບໍ່ຮູ້ວ່າມາຈາກໃສ ມັນກໍເປັນ ແມ່ນ ຊື່ໆ ບໍ່ຮູ້ວ່າເປັນຫຍັງ ແຕ່ວ່າແບບບໍ່ໄດ້ສົນໃຈຫຍັງແບບນີ້ນະ ແບບຊື່ໆ ແລ້ວມັນເປັນຫຍັງ ເປັນແບບຊື່ໆ ຈັ່ງຊີ້ ເຮັດອັນນີ້ໃຫ້ແດ່ ຮຽບຮ້ອຍເລີຍ. ຢ່າມາສັ່ງວຽກຕອນນີ້ແມ່ນບໍ່? ໂດຍ ບໍ່ເອົາຈັ່ງນັ້ນຕອນນີ້ນະ ມັນເປັນທຳມະດາຂອງມັນ ແລະມັນເປັນໄດ້ທຸກຄົນ. ໂດຍ ມັນເປັນໄດ້. ຢ່າຄິດວ່າເຮົາເຮັດບຸນດີໆ ເຮົາເຮັດການເຮັດງານດີໆ ແລ້ວມັນຈະບໍ່ມີສະພາວະນີ້ ບໍ່ເດ້. ແຕ່ເຮົາຈະຕ້ອງເຂົ້າໃຈມັນວ່າ ແບບນີ້ເອີ້ນວ່າຫົດຫູ່ແລ້ວເດ້ ຈະຕ້ອງຫາອຸບາຍໃຫ້ໃຈເຈົ້າອອກຈາກວັງວົນໂຕນີ້. ມັນເປັນຕອນແບບວ່າ ມື້ໃດເຮັດຫຍັງຫຼາຍໆນະ ມື້ນີ້ເຮົາໄດ້ແກ້ວຽກຫຼາຍແຮງ ເຮົາກັບມາຕອນແລງແລ້ວ ຍັງມີຄົນມາຖາມ ມາຖາມ ແລ້ວມັນແບບ ຂໍດູຊີ້ນະ ບໍ່ເອົາແລ້ວ ມັນຢາກຮ້າຍໃນບັດນັ້ນນະ. ມັນກໍບໍ່ມີສາເຫດ ຂ້ານ້ອຍເດ້ ບາງເທື່ອກໍບໍ່ມີ ແຕ່ວ່າລາວຮູ້ສຶກເອງວ່າ ຢາກຕ້ອງການຫຍັງ ແບບຊີ້ນະ ເປັນແບບນີ້ແຫຼະ ຫົດຫູ່. ນັ້ນແຫຼະ ເອີ້ນວ່າຖີນະມິດຖະ. ເຖິງບໍ່ແມ່ນງ່ວງເຫງົາຫາວນອນກໍຕາມເດ້ ແຕ່ຜົນປາກົດຂອງມັນໂດຍສ່ວນຫຼາຍແລ້ວ ຄັນຫົດຫູ່ ເວລາປະຕິບັດແລ້ວຫົດຫູ່ນະ ມັນຈະເປັນເໝືອນກັບຢາກຫຼັບ ສັບພະໂງກຈັ່ງຊີ້. ມັນຈະໃຫ້ຄິດເລື່ອງລົມຫາຍໃຈ ຂີ້ຄ້ານຄິດເລີຍເນາະ ບໍ່ຄິດເລີຍນະ ບໍ່ຢາກເຮັດເລີຍ. ອຸດທັດຈະກຸກຸດຈະ ບັດນີ້ມີສອງອັນເດີ ອຸດທັດຈະຢ່າງໜຶ່ງ ກຸກຸດຈະຢ່າງໜຶ່ງ. ອຸດທັດຈະແປວ່າຄວາມຟຸ້ງຊ່ານ ກຸກຸດຈະແປວ່າຄວາມລຳຄານໃຈ. ຟຸ້ງຊ່ານຕ່າງຫາກ ລຳຄານໃຈຕ່າງຫາກເດ້ເນາະ. ຟຸ້ງຊ່ານກໍຄືຄິດໄປຫຼາຍໆເລື່ອງ ບໍ່ຢູ່ກັບເລື່ອງເກົ່າ ບໍ່ຢູ່ກັບທີ່ກັບທາງ. ສ່ວນລຳຄານໃຈນີ້ ຄັນແປພາສາບ້ານເຮົາຄືກິນແໜງແຄງໃຈ. ເປັນຫຍັງຂ້ອຍຄືເຮັດແບບນີ້ ຂ້ອຍຄືບໍ່ເຮັດແບບນັ້ນ ແບບນີ້ລະເອີ້ນວ່າກຸກຸດຈະເນາະ ກຸກຸດຈະ. ກຸກຸດຈະແປວ່າລຳຄານໃຈ. ສ່ວນວິຈິກິດສາກໍຄືເມື່ອກີ້ນີ້ແຫຼະ ລັງເລສົງໄສ ເອະ ແມ່ນວິທີການປະຕິບັດບໍ່ນໍ? ປະຕິບັດແບບນີ້ຈະໄດ້ຊານ ໄດ້ອະພິນຍາ ຈະບັນລຸມັກຜົນນິບພານໄດ້ແທ້ບໍ່ນໍ? ຈັ່ງຊີ້ນະ. ພະພຸດທະເຈົ້າມີຄຸນແທ້ບໍ່? ຕັດທຳມະແບບນີ້ພົ້ນທຸກໄດ້ແທ້ບໍ່? ຈັ່ງຊີ້ເອີ້ນວ່າວິຈິກິດສາ ຄວາມລັງເລສົງໄສມັນເກີດຂຶ້ນ. ສະນັ້ນນະ ນິວອນນະທຳນີ້ມັນຈຶ່ງເປັນໂຕຂວາງກັ້ນບໍ່ໃຫ້ຊານເກີດຂຶ້ນ ເຮັດໃຫ້ຊານເກີດຂຶ້ນບໍ່ໄດ້. ຢ່າວ່າແຕ່ຊານເລີຍ ກຸສົນແມ້ເລັກນ້ອຍກໍເກີດຂຶ້ນບໍ່ໄດ້ ຫາກວ່າມີມັນນີ້ ກຸສົນບໍ່ເກີດເລີຍຕອນນັ້ນ ຫາກມັນເກີດຂຶ້ນ. ອົງຊານນີ້ນະ ຈຶ່ງມາເປັນປະຕິປັກ ຄືມາເພັ່ງອາລົມ ແລະມາເຜົາມັນນີ້ ມາເຜົາມັນ. ເພິ່ນກໍເລີຍແບ່ງໃຫ້ເຮົາເຫັນເລີຍວ່າ ແຕ່ອົງຊານແຕ່ລະໂຕ ກັບໄປເຜົານິວອນນະທຳແຕ່ລະໂຕຄືກັນ. ຢ່າງເຊັ່ນ ວິຕົກ ໂຕແລກນີ້ ເຜົາຖີນະມິດຖະ ມັນບໍ່ຄ່ອຍໃຈ ມັນບໍ່ຄ່ອຍໄປໃນອາລົມ ກໍຕ້ອງອາໄສວິຕົກຍົກຂຶ້ນສູ່ອາລົມ ຕ້ອງອາໄສວິຕົກຍົກຂຶ້ນໄປສູ່ອາລົມ. ຕອນນີ້ມັນຫົດຫູ່ ມັນບໍ່ຢາກເຮັດອີ່ຫຍັງ ວິຕົກກໍເລີຍຕ້ອງຍົກຂຶ້ນສູ່ອາລົມ. ວິຕົກຈຶ່ງແປວ່າທຳມະຊາດທີ່ຍົກຈິດຂຶ້ນສູ່ອາລົມ. ປຽບສະເໝືອນກັບແນວນີ້ເພິ່ນວ່າ ເໝືອນກັບຄົນສາມຄົນ ພະລາຊາ, ຄົນສະໜິດພະລາຊາ ແລະ ຊາວບ້ານ. ຈື່ໄດ້ໂຕນີ້ນະ ຕ້ອງໄດ້ຈື່. ອັນນີ້ຊາວບ້ານ ບຸລຸດຊາວບ້ານ ະລາຊາ. ອັນນີ້ຄົນຊະນິດພະລາຊາ. ປຽບສະເໝືອນກັບຄົນສາມຄົນນີ້ນະ ບຸລຸດຊາວບ້ານນີ້ ເນື່ອງຈາກຕົວເອງນີ້ກະບໍ່ໄດ້ຄຸ້ນເຄີຍກັບພະລາຊາແມ່ນບໍ່? ມັນກໍເລີຍຕ້ອງໄປຫາຄົນຊະນິດພະລາຊາ. ຄົນຊະນິດພະລາຊາເລີຍພາເຂົ້າໄປຫາພະລາຊາ. ຊາວບ້ານຈຶ່ງມີໂອກາດໄດ້ພໍ້ພະລາຊາ. ບຸລຸດຊາວບ້ານນີ້ເໝືອນຈິດ. ອັນນີ້ເໝືອນຈິດເນາະ. ພະລາຊາເໝືອນອາລົມ. ເໝືອນອາລົມກຳມະຖານນະ. ຄົນຊະນິດພະລາຊານີ້ປຽບສະເໝືອນກັບວິຕົກ. ຈິດໄດ້ອາໄສວິຕົກນີ້ຈຶ່ງສາມາດເຂົ້າໄປຫາອາລົມຄືລາຊາໄດ້. ເພິ່ນເລີຍບອກວ່າລາຊານີ້ປຽບສະເໝືອນອາລົມເດີ. ປຽບສະເໝືອນກັບອາລົມ. ທຳມະດາຂອງຈິດນີ້ນະ ມັນຈະບໍ່ໄປສູ່ອາລົມໄດ້ໂດຍຕົງ. ເວັ້ນແຕ່ຈິດປະເພດທີ່ໄດ້ອາໄສວິຕົກກ່ອນແລ້ວ ຫຼືຈິດທີ່ບໍ່ຕ້ອງອາໄສວິຕົກບາງຈຳພວກເທົ່ານັ້ນ, ທີ່ເຫຼືອຕ້ອງອາໄສວິຕົກເຂົ້າໄປສູ່ອາລົມ. ແຕ່ວ່າເຮົາຍັງບໍ່ທັນເວົ້າຮອດອັນຕົວນັ້ນແທ້ນະ, ເພາະເຮົາຈະໄດ້ໄປຮຽນໃນບົດພິເສດທີ 2 ເວົ້າແຕ່ເລື່ອງຂອງເຈຕະສິກແຕ່ລະໂຕ ແຕ່ລະໂຕວ່າມີລັກສະນະແບບໃດ. ຕອນນີ້ເຮົາຈະຮຽນແຕ່ຫ້າອັນນີ້ກ່ອນ ຄືວິຕົກ ວິຈານ ປີຕິ ສຸກ ແລະ ເອກະຄະຕານີ້. ນີ້ທັນບໍ່? ຈິດຂອງເຮົານີ້ນະເໝືອນຊາວບ້ານ, ພະລາຊາປຽບສະເໝືອນອາລົມ. ການທີ່ຈິດເຮົາຈະໄປຮູ້ອາລົມໄດ້ດີນີ້ນະ ຕ້ອງອາໄສຄົນຊະນິດຊາວບ້ານກ່ອນ, ຄົນຊະນິດຂອງພະລາຊານີ້ກ່ອນ. ໄດ້ອາໄສຄົນຊະນິດຂອງພະລາຊາ ກໍສາມາດເຂົ້າໄປຫາພະລາຊາໄດ້. ຈິດທີ່ຫົດຫູ່ ອາໄສວິຕົກ ກໍສາມາດໄປຢູ່ໃນອາລົມຂອງກຳມະຖານໄດ້. ປະມານນີ້ເນາະ. ຈື່ເນາະ. ກຳລັງວິຕົກຢູ່ ເບິ່ງວິຕົກນີ້ແຫຼະ ແລ້ວຄ່ອຍເຂົ້າເຖິງອາລົມ. ບໍ່ ໃນຂະນະທີ່ຈິດເກີດຂຶ້ນນະ ມັນມີວິຕົກນຳຢູ່ແລ້ວ. ແຕ່ວ່າໜ້າທີ່ຂອງວິຕົກນີ້ນະ ຄືຍົກຈິດ. ວິຕົກນີ້ມັນແບບ ວິຕົກນີ້ແປວ່າຍົກຈິດໄປສູ່ອາລົມ. ຈິດນີ້ບໍ່ໄດ້ເຮັດຢ່າງອື່ນ ແຄ່ຮູ້ອາລົມ, ແຕ່ມັນຈະຮູ້ອາລົມໄດ້ຍ້ອນມີວິຕົກຍົກໄປ. ແມ່ນໆ ມັນເກີດຂຶ້ນພ້ອມກັນ, ເກີດພ້ອມກັນກັບຈິດ. ສົມມຸດຢູ່ນີ້ມີທັງວິຕົກ ວິຈານ ມີທັງປີຕິນຳ. ແຕ່ຖາມວ່າມັນຕ້ອງມີຜັດສະບໍ່ລະ? ຖ້າບໍ່ມີຜັດສະ ມັນບໍ່ກະທົບອາລົມເລີຍ. ມີຜັດສະ ຕ້ອງມີເຈດຕະນາບໍ່? ມັນຕ້ອງມີເຈດຕະນາ ມັນຈຶ່ງຈະອັນນັ້ນໄດ້. ມັນຕ້ອງມີສັນຍາບໍ່ລະ? ມັນກໍຕ້ອງມີສັນຍາພ້ອມຫັ້ນແຫຼະ. ແຕ່ວ່າຂ້ອຍບໍ່ເວົ້າຮອດພວກເນີ້ຍ ເພາະຂ້ອຍກຳລັງຈະເວົ້າເລື່ອງຂອງອົງຊານ. ຂ້ອຍກໍເລີຍຍົກວິຕົກ ວິຈານ ປີຕິ ສຸກ ເອກະຄະຕາມາ. ແຕ່ທຸກຢ່າງທີ່ຂ້ອຍເວົ້າມາທັງໝົດນີ້ນະ ມັນເກີດພ້ອມກັນໄດ໋. ເມື່ອມັນເກີດພ້ອມກັນ ມັນເຮັດໜ້າທີ່ຄົນລະຢ່າງໄດ໋, ແຕ່ເຮັດພ້ອມກັນ. ສັນຍາຂ້ອຍເຮັດໜ້າທີ່ຈື່ຢ່າງດຽວ, ຂ້ອຍບໍ່ຍົກຈິດ. ເຈດຕະນານີ້ຂ້ອຍຈົງໃຈໃນອາລົມຢ່າງດຽວ. ຜັດສະຂ້ອຍເຮັດໜ້າທີ່ກະທົບກໍພໍເດ້, ຂ້ອຍບໍ່ເຮັດອັນອື່ນນຳເຈົ້າເດ້. ວິຕົກອະ ຂ້ອຍເປັນຜູ້ຍົກຈິດຂຶ້ນສູ່ອາລົມເດີ. ວິຈານກໍຂ້ອຍຕາມເຂົ້າເຄິ່ງອາລົມເດີ. ປີຕິຂ້ອຍເຮັດໜ້າທີ່ປື້ມໃຈເທົ່ານັ້ນເດ້. ແຕ່ຈິດທີ່ມັນໂຕຮູ້ ມັນເຮັດຄົນລະຢ່າງ ຄົນລະຢ່າງແຕ່ພ້ອມກັນ, ເຮັດຄົນລະຢ່າງແຕ່ພ້ອມກັນເລີຍ. ເຂົ້າໃຈບໍ່ນີ້? ເຂົ້າໃຈເນາະ? ຄຳວ່າຍົກຈິດຄືນຳເອົາຈິດເຂົ້າໄປຫາ. ສົມມຸດວ່າເຮົາຢາກ ອາລົມຫາຍໃຈຊະ, ລົມຫາຍໃຈ. ໃນລົມຫາຍໃຈນີ້ນະ ມັນເປັນອາລົມຂອງກຳມະຖານໝົດນີ້ເນາະ. ວິຕົກນີ້ມັນຄອຍນຳຈິດເຂົ້າໄປຫາອາລົມ. ການນຳຈິດເຂົ້າໄປຫາອາລົມນີ້ເປັນລັກສະນະຂອງວິຕົກ. ແຕ່ໂຕກະທົບອາລົມແທ້ນີ້ມັນຜັດສະທີ່ໄປກະທົບອາລົມ. ໜ້າທີ່ກະທົບຂອງຜັດສະ, ໜ້າທີ່ຈື່ນີ້ຂອງສັນຍາ, ໜ້າທີ່ຈົງໃຈໃນອາລົມນີ້ ຈັດແຈງໃນອາລົມນີ້ ເຈດຕະນາ. ການຕາມເຂົ້າເຄິ່ງອາລົມແທ້ເປັນລັກສະນະຂອງວິຈານ. ຄວາມປື້ມໃຈນະ ເຫັນໄດ້ກະທົບອາລົມແລ້ວປື້ມໃຈນີ້ ໜ້າທີ່ຂອງປີຕິ. ເຮັດໜ້າທີ່ໃຜໜ້າທີ່ລາວ ແຕ່ເກີດຂຶ້ນພ້ອມກັນ ດັບໄປພ້ອມກັນ ຮູ້ອັນດຽວກັນ. ແຕ່ຕົວຮູ້ອາລົມແທ້ແມ່ນໃຜ? ຕົວຮູ້ອາລົມແທ້ ຕົວຈິດ. ພວກນີ້ນີ້ນະ ຄັນບໍ່ມີຈິດລະບໍ່ຮູ້ອາລົມ. ແຕ່ວ່າຈິດຄັນບໍ່ມີພວກນີ້ກໍບໍ່ຮູ້ອາລົມ. ຕ້ອງອາໄສກັນ. ຕ່າງແຕ່ວ່າພວກນີ້ມັນອາໄສຈິດເກີດຂຶ້ນຈຶ່ງຮູ້ອາລົມ. ຈິດບາງປະເພດບໍ່ຕ້ອງມີພວກນີ້ກໍຮູ້ອາລົມໄດ້ຊີ້ນະ. ຢ່າງເຊັ່ນອຸເບກຂາກໍບໍ່ມີປີຕິ. ຈິດປະເພດອຸເບກຂາບໍ່ມີປີຕິ ແຕ່ກໍຮູ້ອາລົມໄດ້. ຈິດບາງປະເພດບໍ່ຕ້ອງອາໄສວິຕົກ ບໍ່ຕ້ອງອາໄສວິຈານກໍຮູ້ອາລົມໄດ້ຊີ້ນະ ເຫັນບໍ່? ແຕ່ພວກວິຕົກ ພວກວິຈານ ປີຕິ ຜັດສະ ພວກເນີ້ຍ ຕ້ອງອາໄສຈິດຈຶ່ງຮູ້ອາລົມ. ໃນຂະນະທີ່ຮູ້ອາລົມ ມັນຕ້ອງເຮັດໜ້າທີ່ຂອງຕົວເອງພ້ອມໄດ໋. ຢ່າງເຊັ່ນຄົນພາຍເຮືອ ຄົນພາຍເຮືອ ເຮືອຮອດຝັ່ງ ຄົນຈຶ່ງຮອດຝັ່ງ ແມ່ນບໍ່? ໃນຂະນະທີ່ເຮືອຮອດຝັ່ງ ຄົນຮອດຝັ່ງບໍ່? ຮອດ. ແຕ່ວ່າຢູ່ລ້າໆບໍ່ ຄືຕ້ອງມີຜູ້ພາຍ ຕ້ອງມີຜູ້ດຶງຜ້າໃບອີ່ຫຍັງເປັນຕົ້ນບໍ່? ແນວນັ້ນແຫຼະ ແຕ່ລະຄົນກໍເຮັດໜ້າທີ່ຂອງຕົນ ແຕ່ຊື່ວ່າເຂົ້າຮອດຝັ່ງພ້ອມກັນ. ແຕ່ໃນຂະນະທີ່ຮອດຝັ່ງຫັ້ນນະ ແມ່ນຫຍັງຮອດຝັ່ງແທ້ໆ? ເຮືອ. ແຕ່ຄົນຮອດບໍ່? ຄົນຂີ່ເຮືອຮອດ. ແມ່ນຜູ້ໃດໄປອາໄສເຮືອຮອດຝັ່ງ? ຄົນ. ແຕ່ເຮືອບໍ່ອາໄສຄົນຈະຮອດຝັ່ງບໍ່? ໂອ້ ຢ່າງນີ້ເພິ່ນກໍອາໄສກັນ. ໂອ້ ມີໂຕະ ມີໂຕະ ຍິງໄປ ຍົກໃຈໃຫ້ໄປຫາອາລົມ. ແຕ່ຖ້າມາລະວິຕົກແລ້ວໄປ ແມ່ນ ຄັນລະວິຕົກແລ້ວ ດ້ວຍຄວາມຄຸ້ນເຄີຍ ເພິ່ນເລີຍອຸປະມາແນວນີ້ເນາະ ອຸປະມາເໝືອນກັບເມື່ອກີ້ນີ້ແຫຼະ. ມີຫຍັງແດ່ເມື່ອກີ້ນີ້? ຮະ? ອໍ ມີຊາວບ້ານ ລາຊາແຫຼະ. ອ້າວ ສົມມຸດວ່າມັງກອນນີ້ນະ ເປັນຊາວບ້ານເນາະ ມີໝູ່ເປັນຄົນສະໜິດພະລາຊາ ກໍເລີຍເຂົ້າໄປຫາໝູ່. ພໍເຂົ້າໄປຫາໝູ່ແລ້ວກໍຈັ່ງຄ່ອຍໄດ້ພໍ້ພະລາຊາ ໄປດຸເຂົ້າ ດຸເຂົ້າ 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 ລຶ້ງກັບພະລາຊາບໍ່? ລຶ້ງກັບພະລາຊາແລ້ວຕ້ອງອາໄສບຸລຸດຜູ້ຄົນຄຸ້ນເຄີຍພະລາຊາບໍ່? ບໍ່ອາໄສກໍໄດ້ແລ້ວ ດົນໄປແລ້ວ. ຄືກັນເລີຍ ທຸຕິຍະຊານຫັ້ນນະ ທຸຕິຍະຊານນີ້ບໍ່ມີວິຕົກເລີຍເດ້ ສາມາດເຂົ້າໄປຫາອາລົມໄດ້ເລີຍ. ຍ້ອນຫຍັງ? ຍ້ອນຄຸ້ນເຄີຍແລ້ວ ຄຸ້ນເຄີຍກັບອາລົມແລ້ວແບບນີ້. ຖ້າສົມມຸດວ່າມີໝູ່ຫ້າຄົນ ທຽບເປັນວິຕົກວິຈານ ເລີ່ມລຶ້ງໄປ ລຶ້ງໄປ ແລ້ວຈະໄປຕ້ອງໃຊ້ຄົນທີສອງເປັນວິຈານ ບໍ່ຈຳເປັນຕ້ອງໃຊ້ຄົນທີສາມ ຄົນທີ່ເປັນປີຕິແລ້ວ. ປະມານນັ້ນ ປະມານນັ້ນໄດ້ ປະມານນັ້ນນະ. ທັນບໍ່ນີ້? ທັນເນາະ. ອ້າວ ວິຕົກນີ້ເຂົ້າໃຈແລ້ວເນາະ. ແປວ່າຍົກຈິດຂຶ້ນສູ່ອາລົມ ຫຼືນຳຈິດເຂົ້າໄປຫາອາລົມ. ມັນກໍເລີຍເປັນປະຕິປັກຕໍ່ຖີນະມິດທະ ເພາະວ່າຖີນະມິດທະນີ້ມັນຫົດຫູ່ ມັນບໍ່ໄປຕາມອາລົມ ຊອບແຕ່ຈະຫຼັບຢ່າງດຽວຄົນນີ້ນະ. ອັນນີ້ ທີນີ້ວິຈານນີ້ລະ ວິຈານແປວ່າຫຍັງ? ວິຈານຕາມເຄົ້າຄຶງອາລົມ ຕາມສືບຕໍ່ ຕາມເຄົ້າຄຶງອາລົມ. ເໝືອນກັບສຽງລະຄັງ ເຄີຍໄດ້ຍິນສຽງລະຄັງເນາະ? ໂອ້ຍ ລະຄັງກໍບໍ່ຄືຈຸນີ້. ເວລາເຂົາຕີລະຄັງ ແຈ້ງແລ້ວຢຸດເລີຍບໍ່? ໜິງ ເປັນຈັ່ງໃດ? ລອງເວົ້າໃຫ້ຟັງເບິ່ງໜິງ. ເພາະວ່າຫຼາຍຄັ້ງປານນັ້ນ ມັນບໍ່ແມ່ນ. ໂອ້ຍ ແຈ້ງ ແມ່ນບໍ່? ມັນກະກັງວານໄປຫັ້ນນະ. ແຈ້ງ ຄືກັນເລີຍ ເພິ່ນວ່າ ລັກສະນະແຈ້ງບາດແລກນີ້ນະ ເໝືອນລັກສະນະຂອງວິຕົກ ເຂົ້າໃຈບໍ່? ແຕ່ຫຼັງແງງໆໆໄປອີກຫັ້ນນະ ເໝືອນລັກສະນະຂອງວິຈານ. ແຕ່ບໍ່ຄວນເຂົ້າໃຈວ່າເກີດຄົນລະເທື່ອ ເກີດພ້ອມກັນ. ຫຼືອີກອຸປະມາໜຶ່ງ ເໝືອນກັບແມງພູ້. ຮູ້ຈັກແມງພູ້ບໍ່ນີ້? ຮະ? ແມງພູ້ ແມງພູ້ ມັນມັກຕອມດອກໄມ້ຫັ້ນນະ. ແມງເຜິ້ງ ແມງພູ້ຫັ້ນນະ ຕົວດຳໆ ເຂົາເອີ້ນເຜິ້ງປີກແຂງ ເຂົາເອີ້ນເຜິ້ງປີກແຂງ ແຕ່ວ່າແມງພູ້ຫັ້ນແຫຼະບ້ານເຮົາເນາະ. ແມງພູ້ນີ້ ເວລາມັນຈະບິນໄປຫາດອກໄມ້ ເຄີຍສັງເກດບໍ່? ມັນຈະບໍ່ໂດດໄປຈຶບ ບໍ່ເລີຍ ມັນຈະເຂົ້າໄປແລ້ວກໍວຽນກ່ອນແມ່ນບໍ່? ວຽນໆໆ ເບິ່ງຊອມກ່ອນແລ້ວຈັ່ງຄ່ອຍຈັບ. ຕອນມັນພື້ເຂົ້າໄປຄັ້ງແລກນີ້ເໝືອນວິຕົກ, ຕອນມັນວຽນດອກໄມ້ກ່ອນຈະຈັບນັ້ນເໝືອນກັບວິຈານ. ແຕ່ບໍ່ຄວນເຂົ້າໃຈວ່າເກີດຄົນລະເທື່ອ, ເກີດພ້ອມກັນ, ລັກສະນະມັນຊື່ໆ ວ່າໂຕທີ່ເຂົ້າໄປເຂົ້າເຖິງອາລົມແທ້ແມ່ນໂຕວິຈານ. ໂຕວິຈານ ເພິ່ນເລີຍບອກວ່າຕາມເຂົ້າເຄິ່ງອາລົມ ເອີ້ນວ່າວິຈານ, ຕາມເຂົ້າເຄິ່ງອາລົມ. ອີກຢ່າງໜຶ່ງເໝືອນກັບນົກໃຫຍ່ ເພິ່ນວ່າ ເວລານົກນີ້ນະ ມັນຈະບິນຂຶ້ນນະ ມັນພຶບປີກບາດດຽວແລ້ວຂຶ້ນຮອດຟ້າເລີຍບໍ? ມັນຕ້ອງຫຼາຍເທື່ອບໍ? ພໍຂຶ້ນໄປແລ້ວມັນເຮັດຈັ່ງໃດ? ກາງປີກອອກແລ້ວກໍລອຍ. ຕອນມັນໂຜຂຶ້ນໄປເທິງອາກາດ ເໝືອນກັບວິຕົກ, ຕອນທີ່ມັນຮອດອາກາດແລ້ວມັນປ່ອຍໂຕໄປ ເໝືອນກັບວິຈານ. ແຕ່ບໍ່ຄວນເຂົ້າໃຈວ່າມັນເກີດຄົນລະເທື່ອ, ມັນເກີດພ້ອມກັນ ເຮັດໜ້າທີ່ຂອງໃຜຂອງລາວ, ແຕ່ລັກສະນະເໝືອນຈັ່ງຊັ້ນ. ເພິ່ນບໍ່ຢາກໃຫ້ວິຕົກກັບວິຈານນີ້ມາປົນເປກັນ. ຄັນຊັ້ນວິຈານນີ້ຕາມເຂົ້າເຄິ່ງອາລົມ, ວິຈານນີ້ມັນຈຶ່ງເປັນປະຕິປັກຕໍ່ວິຈິກິດສາ. ມັນບໍ່ລັງເລສົງໄສ, ມັນດື່ມດ່ຳໃນອາລົມ. ມັນບໍ່ລັງເລສົງໄສ. ຄັນວິຈິກິດສາລັງເລ ຈະເອົາອັນນີ້ຫຼືເອົາອັນນີ້ດີເນາະ? ໄອ້ລັງເລສົງໄສແມ່ນບໍ່? ແຕ່ວິຈານນີ້ບໍ່, ຂ້ອຍບໍ່ລັງເລສົງໄສ, ຂ້ອຍດິ່ງໃນອາລົມ. ໄດ້ຍິນສຽງກໍໄປ. ປະມານນັ້ນ. ຄັນວິຈິກິດສານີ້ມັນຈະ ເອະ ແບບນີ້ຫຼືແບບນີ້, ແຕ່ວິຈານເກີດຂຶ້ນ ມັນບໍ່ມີຄຳວ່າແບບນີ້, ມັນໄປເລີຍ, ມັນເອົາ ຄືເອົາອາລົມເລີຍ. ນີ້ເອີ້ນວ່າລັກສະນະຂອງວິຈານ. ປີຕິບາດນີ້ ປີຕິກໍຄືຄວາມອີ່ມເອີບໃຈ. ມັນອີ່ມໃຈ ເຄີຍບໍ່? ເຄີຍເປັນບໍ່? ບາງຄົນນີ້ ໂອ້ຍ ເຮັດບຸນເຮືອນ ບໍ່ທັນໄດ້ກິນເຂົ້າ ຕັ້ງແຕ່ເຊົ້າຮອດຄ່ຳ ບໍ່ຮູ້ສຶກຫິວເລີຍ. ມັນອີ່ມເນຍ ອີ່ມໃຈເນາະ. ອັນນີ້ເອີ້ນວ່າອີ່ມ. ເຄີຍໂກດໃຜບໍ່ລະບາດນີ້? ເປັນຫຍັງຈຶ່ງໂກດອະ? ມັນບໍ່ອີ່ມເອີບໃຈ ເຫັນບໍ່? ຄັນຊັ້ນປີຕິຈຶ່ງເກີດຂຶ້ນມາແລ້ວມາເຜົາພະຍາບາດ. ສະພາວະຕົງກັນຂ້າມກັນ. ປີຕິອີ່ມໃຈ, ພະຍາບາດປະທຸດສະຮ້າຍໃຈ. ມັນກໍເລີຍຕ່າງກັນເນາະ. ທັນບໍ່? ປີຕິຈຶ່ງມາເຜົາພະຍາບາດ. ຄັນໂກດຕອນໃດ ຂໍໃຫ້ເຂົ້າໃຈເຖີວ່າຕົວເອງບໍ່ມີປີຕິແລ້ວ. ຕອນປີຕິເກີດຂຶ້ນ ພະຍາບາດຫາຍແນ່ນອນ. ປີຕິບໍ່ຕອນນີ້ແມ່ອອກຕຸ້ຍ? ຫາຍເລີຍປີຕິເນີ້ຍພວກເຮົາ. ເຈົ້ານິງເດ້ ປີຕິຈັກໜ່ອຍບໍ່ຫັ້ນນະ? ຍິ້ມຕະຫຼອດເລີຍເພິ່ນນີ້ເນາະ ແລ້ວຍິ້ມ ປີຕິຕະຫຼອດເລີຍ. ແມ່ນແທ້ບໍ່ບູຫັ້ນນະ. ເຂົາເອີ້ນວ່າຄົນມີປົກກະຕິບໍ່ລຶກເຊິ່ງ ບໍ່ຄ່ອຍຫິນ ບໍ່ຄ່ອຍຕອງອີ່ຫຍັງ ຈອບແຕ່ຊິຍິ້ມຢ່າງດຽວເພິ່ນ ມີປົກກະຕິບໍ່ລຶກເຊິ່ງ. ບໍ່ກໍແມ່ນປະຕິສົນທິຈິດປະກອບດ້ວຍໂສມະນັດ. ຈິດດວງນັ້ນມາເກີດມີໂສມະນັດ. ຢ່າໃຫ້ບູດເດ້ເນາະ ບູດກໍເຮັງເຕີບ ບໍ່ໄດ້ບູດກໍໄດ້ນະ. ເຂົ້າໃຈວ່າປີຕິຍັງອີ່ມເອີບໃຈ ອີ່ມເອີບໃຈ. ແຕ່ອາຈານອະທິບາຍໄວ້ບ່ອນໜຶ່ງນີ້ແລ້ວວ່າ ປີຕິມີຢູ່ຫ້າແບບເນາະ. ບໍ່ຄັນເວົ້າລະອຽດເດີ ບໍ່ຄັນເວົ້າລະອຽດ ປີຕິມີຫຼາຍແບບ. ຂຸດທະກາປີຕິ ຂະນິກາປີຕິ ອຸເພກຂາປີຕິ ຫຼື ຜາລະນາປີຕິ ໂອກັນຕິກາປີຕິ ມີຫ້າແບບພຸ້ນແຫຼະ. ໃຫ້ເຂົ້າໃຈວ່າອີ່ມເອີບໃຈກ່ອນເນາະ ຄວາມອີ່ມເອີບໃຈ ມັນເປັນປະຕິປັກຕໍ່ພະຍາບາດ ມັນກໍມາເຜົາພະຍາບາດ. ສຸກ ບາດນີ້ ສຸກຄືຄວາມໂສມະນັດ ໂສມະນັດກໍຄືສຸກໃຈ. ໃຊ້ຄຳວ່າສຸກທີ່ນີ້ນະ ໝາຍເຖິງໂສມະນັດ ສຸກໃຈ ບໍ່ແມ່ນສຸກກາຍເດ້ ສຸກໃຈເນາະ. ໄອ້ຄວາມສຸກໃຈນີ້ມັນມາເຜົາອຸດທະຈັກກຸກກຸດຈະ ກຸກກຸດຈະມັນລຳຄານໃຈແມ່ນບໍ່? ມັນບໍ່ມີສຸກ ມັນຈຶ່ງລຳຄານໃຈເນາະ. ສະນັ້ນສຸກເກີດຂຶ້ນນີ້ນະ ຄວາມລຳຄານໃຈຈະບໍ່ມີ. ເວລາເຮົາເຮັດວຽກເຮັດງານອັນໃດຢ່າງໜຶ່ງກໍຕາມ ຄັນມັນມີຄວາມສຸກຫັ້ນນະ ມັນກໍເຮັດໄດ້ເລື້ອຍໆ ແມ່ນບໍ່? ຄັນບໍ່ມີຄວາມສຸກ ວຽກງ່າຍວຽກດີປານໃດມັນກໍບໍ່ຢາກເຮັດເນາະ ຢາກອອກ. ຄັນຊັ້ນສຸກນີ້ຈຶ່ງເກີດຂຶ້ນມາແລ້ວເປັນປະຕິປັກຕໍ່ອຸດທະຈັກກຸກກຸດຈະ. ໂສມະນັດນີ້ໜ້າຈະພໍເຂົ້າໃຈ ໂສມະນັດເນາະ ຄວາມສຸກໃຈໜ້າຈະພໍເຂົ້າໃຈແລ້ວ. ສ່ວນເອກັກຄະຕາ ບັດນີ້ແບບໃດເນາະ ເອກັກຄະຕານີ້ເນາະ ບັດນີ້ ເອກັກຄະຕາແປວ່າມີອາລົມດຽວ ມີອາລົມດຽວ. ຄືມັນບໍ່ຟຸ້ງຊ່ານ ແຕ່ວ່າປະຕິປັກໂດຍຕົງຂອງມັນກໍຄືກາມະສັນທະ. ຄັນກາມະສັນທະເກີດຂຶ້ນແລ້ວ ມັນບໍ່ຢູ່ໃນອາລົມດຽວແລ້ວ ປະຕິປັກໂດຍຕົງ. ເຖິງແມ່ນວ່າມັນຈະຕົງກັນຂ້າມກັບອຸດທະຈັກກໍຈິງ ແຕ່ວ່າຖ້າຫາກວ່າກາມະສັນທະເກີດຂຶ້ນ ມັນຈະບໍ່ຢູ່ໃນອາລົມດຽວແລ້ວ ມັນກໍເລີຍ ມັນເຫັນມັນເປັນປະຕິປັກກັບກາມະສັນທະ. ມັນຈະຄິດໃນກາມນັ້ນແຫຼະ ມັນຄິດໄປຄິດໄປ ມັນກໍບໍ່ຢູ່ເກົ່າຫັ້ນ. ແຕ່ຖ້າຫາກວ່າເອກັກຄະຕາມັນເກີດຂຶ້ນ ມັນຈະຢູ່ແຕ່ໃນອາລົມດຽວນີ້ ກາມະສັນທະເກີດບໍ່ໄດ້. ເວລາເຮົາຮູ້ສິ່ງໃດ ເຮົາຈະຮູ້ແຕ່ສິ່ງນັ້ນ. ຄືຕອນນີ້ເຮົາພະຍາຍາມຮູ້ໄປຫຼາຍອັນ ຄິດ ຄິດຕໍ່ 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 ແລ້ວມັນກໍຄິດໄປຫາເລື່ອງນີ້ເລື່ອງນັ້ນຕໍ່ເລີຍ. ແຕ່ເອກັກຄະຕານີ້ຢູ່ໃນອາລົມໃດກໍຄືອາລົມນັ້ນຢ່າງດຽວ ມັນເລີຍບໍ່ຟຸ້ງຊ່ານ ມັນເລີຍມີສຸກ ຕອນບໍ່ຟຸ້ງຊ່ານນະ. ເວລານັ່ງສະມາທິ ມັນເລີຍຈົດຈ່ອຢູ່ໃນອາລົມດຽວ ສຸກ ແມ່ນໆ ມັນເພັ່ງ. ແບບນີ້ເອີ້ນວ່າເອກັກຄະຕາ. ເວລາເຮົາເບິ່ງລົມຫາຍໃຈ ເບິ່ງຕອນເຂົ້າ ເບິ່ງທີ່ ຫຼືວ່າອີ່ຫຍັງ? ບໍ່ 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 ຮູ້ແຄ່ວ່າເຂົ້າອອກ ເຮົາບໍ່ໄດ້ເບິ່ງແທ້ໆ. ມີໂວຫານວ່າເບິ່ງ ແຕ່ໝາຍເຖິງຮູ້ ບໍ່ໄດ້ເບິ່ງເດ້. ຄັນເຈົ້າເອົາໄປເອົາຕາເບິ່ງນີ້ ເຈົ້າເຈັບຕາຕາຍເລີຍ. ນັ່ງສະມາທິນີ້ເຈັບຕາເລີຍ. ເຫັນບໍ່? ບາງຄົນເຂົາມັກເອົາຕາເພັ່ງໜ້າຜາກ ເຂົາຈະຫຍໍ້ເຂົ້າ ຈະເຈັບຕາ ນ້ຳລາຍໄຫຼ. ຢ່າໄປເບິ່ງ ໂວຫານວ່າເບິ່ງຊື່ໆ ຄືຮູ້ ຮູ້ເຂົ້າ ຮູ້ວ່າມັນເຂົ້າມັນອອກຊື່ໆ. ມັນມາກະທົບດັງກະຮູ້ເນາະ ວ່າມັນເຂົ້າມັນອອກ ເທົ່ານັ້ນແຫຼະ. ບໍ່ ເຮົາບໍ່ຈຳເປັນຕ້ອງໄປຮູ້ນະ. ຮູ້ແທ້ໆ ຮູ້ອານາປານະສະຕິແທ້ໆ ຄືຮູ້ແຄ່ມັນເຂົ້າມັນອອກ. ແມ່ນ ບໍ່ ຄັນເຈົ້າໄປຮູ້ເຢັນຮ້ອນ ເຈົ້າກໍຮູ້ທາດໄຟທາດລົມລະ. ເຈົ້າຮູ້ທາດໄຟ ຮູ້ທາດນັ້ນແຫຼະ ເພາະວ່າຄວາມເຢັນຄວາມຮ້ອນເປັນລັກສະນະຂອງທາດໄຟ. ມາທາດໄຟເຮົາຮຽນ ໂອ້ຍ ຍັງບໍ່ໄດ້ຮຽນເນາະ. ຮູ້ວ່າມັນເຂົ້າມັນອອກ ເໝືອນກັບຄົນເບິ່ງປະຕູນີ້ນະ. ຂ້ອຍບໍ່ໄດ້ໄປກຳນົດວ່າຄົນໜ້າແບບໃດ ຕາແບບໃດ ຂ້ອຍໄປກຳນົດ ຮູ້ແຕ່ວ່າເຂົາເຂົ້າເຂົາອອກ. ຂ້ອຍບໍ່ໄດ້ໄປສືບສວນຮອດວ່າເຈົ້າເປັນລູກໃຜຫຼານໃຜ ເຈົ້າເປັນໝູ່ຂອງຜູ້ໃດ ເຈົ້າມີລັກສະນະອາການແນວໃດບໍ່. ຂ້ອຍຮູ້ແຕ່ວ່າມີຄົນເຂົ້າຄົນອອກ. ສະແດງວ່າມັນບໍ່ຢູ່ກັບອາລົມດຽວນະ ມັນໄປຫຼາຍອາລົມນະ. ເຮົາຕ້ອງກັບມາ ຕ້ອງກັບມາຮູ້ອາການເຂົ້າອອກເຂົ້າລົມ. ອັນນີ້ສະເພາະອານາປານະສະຕິໄດ໋ ແຕ່ຢ່າງອື່ນມີອີກຫຼາຍເດ້. ຢ່າງເຊັ່ນໄປເພັ່ງກະສິນ ມັນແຕ່ລະຜູ້ມັນແກ້ໄຂກັນແບບນີ້ ໃນເວລາເພິ່ນກຳນົດຊານສາມ ຊານໜຶ່ງ ຊານສອງ ຊານສາມ ຊານສີ່ ເວລາສົມມຸດວ່າປະຕິບັດແລ້ວເຮົາໄດ້ຊານສາມ ກໍໝາຍຄວາມວ່າເຮົາລະໄດ້ ເຮົາລະອັນວິຈານໄດ້ ກໍຖືວ່າເຮົາລະອັນທີ່ເປັນເຄື່ອງປະມານນີ້ໄດ້ບໍ່ພະອາຈານ? ຄວາມຈິງແລ້ວ ຖ້າຫາກວ່າຊານເກີດຂຶ້ນ ພວກນີ້ຫາຍໝົດ ບໍ່ເຫຼືອຈັກໂຕດອກ. ແຕ່ວ່າຊານມັນມີແຕ່ລະຂັ້ນ. ແມ່ນໆ ແຕ່ວ່າເພິ່ນຢາກໃຫ້ເຮົາເຫັນໂດຍຕົງຊື່ໆວ່າ ປະຕິປັກໂດຍຕົງ ມັນສາມາດເຜົາກັນໄດ້ແບບນີ້. ຂໍແຄ່ແມ່ຕວນເພັງໄດ້ແຄ່ປະຖົມມະຊານ ມີອົງຊານຫ້າເລີຍ ພວກນີ້ກໍຫາຍໝົດແລ້ວ. ແຕ່ວ່າມັນຍັງບໍ່ປານີດພໍ ຈິດທີ່ເປັນປະຖົມມະຊານນີ້ ມັນຍັງມີວິຕົກນີ້. ດຽວວິຕົກມັນຊິດຶງເຂົ້າໄປຫາກາມຫາຫຍັງຄືເກົ່າໄດ້. ກໍເລີຍ ໂອ້ຍ ເອົາມັນຖິ້ມກ່ອນວິຕົກນີ້. ກໍເລີຍມາພະຍາຍາມລະວິຕົກນີ້. ບໍ່ແມ່ນໄປລະນິວອນແລ້ວເດ້ ບັດນີ້ ນິວອນຖືກລະຕັ້ງແຕ່ປະຖົມມະຊານແລ້ວ. ແມ່ສຸພັນເພັງນີ້ບໍ່ຈຳເປັນຕ້ອງໄປລະນິວອນອີກແລ້ວ ມີແຕ່ລະວິຕົກ. ພໍລະວິຕົກມັນກໍເຂົ້າທຸຕິຍະຊານໄດ້. ອ້າວ ວິຈານນີ້ ດຽວມັນຕາມໄປເຄົ້າຄຶງ ມັນໃກ້ຕໍ່ວິຕົກຄືເກົ່າຢູ່ເດ້. ພະຍາຍາມລະວິຈານມັນ ບໍ່ໄດ້ລະ ບໍ່ໄດ້ໄປລະນິວອນແລ້ວເດ້ ລະອົງຊານ. ໂອ້ຍ ປີຕິນີ້ນະ ມັນກໍຍັງຢູ່ໃກ້ຢູ່ເດ້ ຢູ່ໃກ້ຕໍ່ກາມເດ້ ປີຕິນີ້ນະ. ເອົາ ລະປີຕິອີກກ່ອນ ມັນກໍເຫຼືອແຄ່ສຸກກັບເອກະຄະຕາ. ເອ ສຸກນີ້ມັນກໍຍັງໃກ້ຕໍ່ກາມຢູ່ນະ. ລະສຸກອີກ ມັນກໍປ່ຽນຈາກສຸກມາເປັນອຸເບກຂາ. ສະແດງວ່າເຮົາບໍ່ໄດ້ໄປລະນິວອນຕອນທຸຕິຍະຊານ ຕະຕິຍະຊານ ຈະຕຸດຖະຊານຫັ້ນ ເຮົາມາລະອົງຊານ. ນັບຕັ້ງແຕ່ປະຖົມມະຊານເກີດຂຶ້ນ ມັນລະພວກນີ້ໃຫ້ເຮົາອັດຕະໂນມັດແລ້ວ. ຄັນຍັງມີພວກນີ້ຢູ່ ເຮົາບໍ່ສາມາດເຂົ້າຊານໄດ້. ແມ່ນໆ ຈັ່ງໃດກໍມາບໍ່ໄດ້ແລ້ວພວກນີ້. ມີແຕ່ອາລົມດຽວເລີຍ. ເນາະ ເພິ່ນຢາກໃຫ້ເຮົາເຫັນພິເສດຊື່ໆວ່າ ມັນສາມາດເປັນປະຕິປັກ ເພາະສະພາວະມັນຕົງຂ້າມກັນ. ແຕ່ກຸສົນເກີດຂຶ້ນປຶບ ນິວອນບໍ່ມີແນ່ນອນ, ນິວອນເກີດຂຶ້ນປຶບ ກຸສົນກໍບໍ່ມີແນ່ນອນ. ສົມມຸດຕອນເຮົາກຳລັງໃຫ້ທານຢູ່ນີ້ນະ ຈາຄະມັນເກີດຂຶ້ນ ບໍ່ມີດອກນິວອນຫັ້ນນະ, ບໍ່ຈຳເປັນຕ້ອງເວົ້າຮອດຊານ. ກຸສົນທຸກຢ່າງຈະບໍ່ປະປົນກັບອະກຸສົນ, ອະກຸສົນກໍຈະບໍ່ປະປົນກັບກຸສົນ. ມັນຈະເປັນແບບນີ້ຂອງມັນ. ຕ່າງແຕ່ວ່າອັນນີ້ມັນພິເສດ, ພວກນີ້ມັນຄົມເລີຍ. ມັນບໍ່ແມ່ນເຮັດໃຫ້ເຊົາເກີດແປັບດຽວ. ຄືໃຫ້ທານ, ຕອນຂ້ອຍໃຫ້ທານກໍເອົາຂະນະຈິດໜຶ່ງເປັນທານເກີດຂຶ້ນ, ອະກຸສົນກໍບໍ່ເກີດຂຶ້ນ. ຂ້ອຍຢຸດໃຫ້ທານປຶບ, ເອົາລະ, ຂ້ອຍຢາກໃຫ້ພວກນີ້, ຂ້ອຍຟຸ້ງຊ່ານເລື່ອງນັ້ນແມ່ນບໍ່? ມັນຍັງມາໄດ້. ແຕ່ອົງຊານພວກນີ້ເກີດພ້ອມກັນຫ້າຕອນໃດລະ, ໄອ້ພວກນີ້ມັນມາບໍ່ໄດ້ເລີຍ. ແຕ່ວ່າຄັນຊານ ເຮົາເຊົາອອກຈາກຊານ ກໍມີໂອກາດ ຄືທີ່ເຕັງຍາກ ຄືພະອາຈານເຄີຍເທດ. ແມ່ນໆໆໆ ກິເລດເມື່ອກັບຂຶ້ນມາ ເພາະຊານນີ້ແມ່ນວ່າໄປເຕັງໄວ້ຊື່ໆ. ແມ່ນ ເຕັງພວກອັນຂວາງກັ້ນນີ້ນະ ແບບວ່າອອກຈາກໃຈເຮົາເວລານັ້ນຊື່ໆ. ເຂົາເອີ້ນວ່າຂົ່ມ ຂົ່ມໄວ້ ຂົ່ມ ເຕັງໄວ້ ຂົ່ມບໍ່ໃຫ້ມັນສາມາດເກີດຂຶ້ນໄດ້ໃນຂະນະທີ່ເຂົ້າຊານ. ຂະນະທີ່ເຂົ້າຊານ. ກໍເໝືອນກັບເອົາກ້ອນຫີນບໍ ເອົາສັງກະສີເປັນຕົ້ນໄປວາງທັບຫຍ້າເຮົາ ມັນກໍບໍ່ງອກບໍ່ງາມ. ແຕ່ມັນຍັງມີຢູ່ບໍ່? ຍັງມີເສື້ອຂອງມັນ. ເປີດອອກປຶບ ແສງແດດຕ້ອງໝອກຕົກໃສ່ຄືເກົ່າ. ຄັນຊັ້ນຄົນໃດທີ່ເຂົາໄດ້ຊານ ເຂົາຈະມັກເຂົ້າເລື້ອຍໆ ແລ້ວເຂົາຈະບໍ່ໄປສົນໃຈດອກ ອັນໄປເຮັດເຄື່ອງລາງຂອງຂັງໃຫ້ຜູ້ນີ້ຜູ້ນັ້ນ ໄປວຸ່ນວາຍກັບຄົນ ບໍ່ມີ. ມັນໄດ້ຊານ. ເຫັນບໍ່ ເຮົາເອົາປະໂລກຄູບາອາຈານໃຫ້ກັນນັ້ນນະ. ໂອ້ ອັນຍາທ່ານນີ້ເພິ່ນໄດ້ຊານເດ້ ຫຼວງພໍ່ນີ້ເພິ່ນໄດ້ຊານເດ້ ເບິ່ງແມ້ເພິ່ນເຮັດເຄື່ອງລາງຂອງຂັງ ໄປນັ່ງຈົມມົນໃຫ້ຜູ້ນີ້ຜູ້ນັ້ນ ບໍ່ມີ. ເຂົາຮັກຊານຍິ່ງກວ່າອີ່ຫຍັງເຂົາພຸ້ນນະ. ຊິເອົາຫຍັງອັນນຳເດັກນຳນ້ອຍນັ້ນ ໃຫ້ເຂົາເຈົ້າໄປແຈກຂອງຂັງໃຫ້ຍາດໂຍມ ໂອ້ຍ ບໍ່ມີດອກ. ປີຕິທັງສຸກເນາະ ຍັງທຽບໄດ້ດອກ. ອັນນີ້ເຮົາລະ ເຮົາບໍ່ທັນມີພື້ນຖານນະ ຜູ້ໃດວ່າມາເຮົາກໍ ມັນຄືເປັນຕາເຊື່ອໄປເບິດ. ເຫັນບໍ່? ເຫັນບໍ່? ຄູບາອາຈານບາງບ່ອນ ໂອ້ ທ່ານໄດ້ຊານ ທ່ານໄດ້ກະສິນ ທ່ານໄດ້ນີ້ໄດ້ນັ້ນ. ກໍຟັງໄວ້ ເຮົາກໍບໍ່ວ່າ ບໍ່ປະໝາດຍາດຄຸນອີ່ຫຍັງດອກເນາະ. ແຕ່ວ່າຄວາມເປັນຈິງຂອງຊານນັ້ນນະ ມັນລະອຽດ ມັນປານີດ. ຄົນໄດ້ຊານແລ້ວເຂົາສັງລວມສັງວອນຊິຕາຍ. ເຂົາບໍ່ຢາກໃຫ້ອາລົມເຮັດໃຫ້ເຂົາຟຸ້ງຊ່ານ ຟຸ້ງຊ່ານແລ້ວມັນເຂົ້າຊານບໍ່ໄດ້ອະ. ເຂົາກໍຕ້ອງຮັກສາອາລົມເຂົານະ. ຢູ່ປະເທດທີ່ເໝາະສົມ. ບໍ່ແມ່ນຊິໄປລົມກັບແມ່ອອກຕຸ້ຍຫົວສີສະອ້ອຍຢູ່ໃນຜູ້ໄດ້ຊານ ບໍ່ແມ່ນເດ້. ບໍ່ມີທາງເນາະ. ຄືພວກເຮົານີ້ຊານພວກເຮົານີ້ ແຕ່ກຳລັງສຶກສາເລື່ອງຊານ ເພື່ອຈະເປັນຂໍ້ທຽບຄຽງວ່າຕອນເຮົາໄປປະຕິບັດກໍຕາມ ຕອນໝູ່ຕອນພວກເຮົາໄປປະຕິບັດກໍຕາມ ເຂົາສຳຄັນວ່າເຂົາໄດ້ຊານນັ້ນ ມັນແມ່ນບໍ່? ເຂົ້າກັບຫຼັກຄວາມເປັນຈິງບໍ່? ຄັນເຂົ້າກັບຫຼັກຄວາມເປັນຈິງກໍພໍຄິດໄດ້. ຄັນບໍ່ເຂົ້າຕາມຫຼັກຄວາມເປັນຈິງແລ້ວກໍຕ້ອງໄດ້ເຕືອນກັນ ບອກກ່າວກັນ. ຈັກໜ້ອຍລະທຳແຕກຄືເຂົາວ່າຫຍຸ້ງເດ້ເນາະ. ທຳແຕກ. ອາຈານອົງໜຶ່ງນະ ຫຼວງພໍ່ສົມພົບເພິ່ນກຳລັງຍ່າງຈົງກົມຢູ່. ເຂົາມີວັດໜຶ່ງເຂົາຈະເຮັດເປັນກຸຕິ ກຸຕິໃຜກຸຕິລາວໃຫ້ເຂົ້າກຳມະຖານນະ. ຍ່າງຈົງກົມນັ່ງສະມາທິ ຍ່າງຈົງກົມນັ່ງສະມາທິຢູ່ຫັ້ນແຫຼະ. ອາຈານສົມພົດເພິ່ນກໍເລີຍເລົ່າ ເພິ່ນຫັ້ນກຳລັງຍ່າງຈົງກົມຢູ່ ມີຫຼວງພໍ່ອົງໜຶ່ງມາຫາເພິ່ນ ສົມພົບ ສົມພົບ ໄປກັບເຮົາ. ໄປໃສຫຼວງພໍ່? ເຫາະຕົວະ. ໂອ້ ໄປໂລດ ໄປໂລດ ຜົມບໍ່ໄປເດ້ ເພິ່ນວ່າ. ເອີ ບໍ່ໄປ ເຮົາໄປເດ້ ເພິ່ນວ່າ. ຫຼວງພໍ່ຍ່າງຂຶ້ນກຸຕິບໍ່ດົນ ໄດ້ຍິນສຽງຄວາບມານີ້ ໂດດກຸຕິ ວ່າແມ່ນຕົວເອງເຫາະໄດ້. ຈິດວິປະລາດນະ ຈິດວິປະລາດ. ອັນນີ້ກໍສຳຄັນຢູ່ເດ້ ເຮົາບໍ່ໄດ້ສຶກສາສະພາວະມັນກ່ອນ ມັນຫຼົງ ຫຼົງໃນອາລົມ. ອາຈານວ່າສຳຄັນຢູ່ເດ້ ເຫັນວ່າປະລິຍັດບໍ່ຕ້ອງສຶກສາຫຼາຍ. ບໍ່ເປັນຫຍັງ ບໍ່ສຶກສາຫຼາຍ ກໍສຶກສາໃຫ້ຮູ້ແນວເຈົ້າທີ່ຈະປະຕິບັດ. ເຈົ້າຢາກຈະເລີນອານາປານະສະຕິ ເອົາ ເຈົ້າບໍ່ສຶກສາຢ່າງອື່ນກໍໄດ້ ໃຫ້ເຈົ້າຮຽນເລື່ອງອານາປານະສະຕິ. ຖ້າບໍ່ສຶກສາແລ້ວ ເຈົ້າບໍ່ແມ່ນປັດຈັດ ເຈົ້າບໍ່ແມ່ນອັນ ພະພຸດທະເຈົ້າ ພະປັດເຈກະພຸດທະເຈົ້າອີ່ຫຍັງ ເຈົ້າຈະຮູ້ດ້ວຍຕົວເອງໄດ້ຈັ່ງໃດ? ແມ່ນບໍ່? ແມ່ນຢູ່ ລົມຫາຍໃຈຢູ່ກັບເຈົ້າ ເບິ່ງຕົວເອງກໍໄດ້ ແມ່ນ ບໍ່ຜິດດອກ ເວົ້າແນວນີ້ບໍ່ຜິດ. ແຕ່ວ່າເບິ່ງແນວໃດມັນຈະເຂົ້າຊານໄດ້ ມັນຈະຈະເລີນວິປັດສະນາໄດ້ ເບິ່ງແນວໃດນະອີກເລື່ອງໜຶ່ງ. ແມ່ນແລ້ວ ຜູ້ໃດກໍມີລົມຫາຍໃຈກໍເບິ່ງໄດ້ເບິດແມ່ນບໍ່? ເວົ້າຄືເດ້ ນັກປະຕິບັດນີ້ກໍໄດ້ ຢ່າໄປເບິ່ງແຕ່ຄົນອື່ນຫຼາຍ ເບິ່ງຕົວເອງນີ້ແດ່ ກິເລດມັນຢູ່ກັບຕົວເອງນີ້ນະ ເພິ່ນວ່າ. ບໍ່ຜິດຈັກດີ້ດອກເວົ້າຫັ້ນນະ ແຕ່ຂໍສຶກສາກ່ອນໃນວິທີເບິ່ງຕົວເອງ ເບິ່ງແນວໃດ. ບໍ່ແມ່ນເບິ່ງແລ້ວມັນແກ້ຜ້າແລ່ນເລາະກາງບ້ານຢູ່ກໍບໍ່ເອົາຈັ່ງນັ້ນເນາະ. ໜີໄປຢູ່ປ່າຜູ້ດຽວແລ້ວວ່າປະຕິບັດມາແລ້ວ ໂອ້ ໄດ້ນີ້ໄດ້ນັ້ນ ແລ້ວມັນແລ່ນເລາະກາງບ້ານຢູ່ກໍບໍ່ຄັກແລ້ວນັ້ນ. ຄັກນະ ເຮົາກໍເລີຍຕ້ອງສຶກສາໄດ້ເນາະ ສຶກສາເພື່ອເປັນພື້ນຖານ. ເວລາເຮົາມີໂອກາດປະຕິບັດແລ້ວ ເຮົາກໍຈະໄດ້ຮູ້ວ່າ ລຳດັບນີ້ເປັນແບບນີ້ ແບບນີ້ ອັນນີ້ເອີ້ນວ່າອັນນີ້ອັນນັ້ນ. ແຕ່ຢ່າໄປຟຸ້ງຊ່ານນຳມັນຫຼາຍກໍບໍ່ໄດ້ເດ້. ຄືຮູ້ວ່າເວລາມັນເກີດຂຶ້ນຫັ້ນນະ ເຮົາເຂົ້າໃຈມັນວ່າອັນນີ້ບໍ່ແມ່ນຊານ ອັນນີ້ແມ່ນຊານຊີ້ນະ. ເຮົາໄດ້ເຂົ້າໃຈ. ໂດຍ ໃຫ້ກາບອາຈານກໍແມ່ນ ແຕ່ວ່າຂ້ານ້ອຍຫັ້ນ ຂ້ານ້ອຍໄປຮຽນປະຕິບັດນອກເວລາ ແຕ່ວ່າຄູບາອາຈານຈະບອກວ່າ ການນັ່ງສະມາທິນີ້ມັນໄປໄດ້ສອງທາງເນາະ ຖ້າຈະໄປທາງຊານເນາະ ຖ້າເຂົ້າໄປສະມາທິທາງຊານ ຮອດຊານສີ່ແລ້ວສາມາດເດີນປັນຍາໄດ້ ສົມມຸດຈັ່ງຊີ້ ຂ້ານ້ອຍບໍ່ເຂົ້າໃຈໃນຊານສີ່ທຳອິດນີ້ນະ. ຂ້ານ້ອຍກໍແມ່ນອີກມາເບິ່ງຢູ່ນີ້ເນາະ ເພິ່ນກໍວ່າຄັນຊານສີ່ ພິຈາລະນາ ປີຕິ ວິຕົກ ວິຈານໄດ້ ຈັ່ງຊີ້ນະ ເພິ່ນກໍເວົ້າກໍຖືກນີ້ນະ. ແລ້ວກໍເຂົ້າໃຈຄື ເວລາເຮົາຟັງຄູບາອາຈານຜູ້ສອນປະຕິບັດນີ້ ເພິ່ນແຄ່ເວົ້າຈັ່ງຊັ້ນ ເພິ່ນບໍ່ສອນເຮົາແບບນີ້. ອັນນີ້ມັນເປັນຜົນໃຫ້ຜູ້ທີ່ປະຕິບັດ ຄືພວກຂ້ານ້ອຍນີ້ນະ ໄປຟັງມາ ແຕ່ຜູ້ນັ້ນບໍ່ເຂົ້າໃຈ ເພິ່ນກໍ ອ້າວ ເປັນຫຍັງ ມາຈັ່ງຊີ້ແລ້ວກໍໄດ້ເຂົ້າໃຈ ໂອ້ ຊານສີ່ ກໍຢ່າງໜ້ອຍທີ່ສຸດ ຜູ້ທີ່ຈະປະຕິບັດ ອັນຢາກໃຫ້ມີສະມາທິພໍເພື່ອຈະເດີນປັນຍານະ ຈະຕ້ອງເຂົ້າຊານສີ່ ຖ້າຊິໄປທາງຊານ ເພິ່ນກໍບອກຈັ່ງຊີ້ນະ. ຄວາມຈິງແລ້ວເປັນແບບນີ້ເດ້. ໂດຍ ບໍ່ແມ່ນແຕ່ຊານສີ່ດອກ ຢ່າງໜ້ອຍຮອດຊານສີ່ຊີ້ນະ ພະອາຈານເພິ່ນເວົ້າ. ບໍ່ແມ່ນ ບໍ່ຈຳເປັນ. ຄວາມຈິງໄດ້ຊານສີ່ລະດີ. ໂດຍ ແມ້ແຕ່ເຂົ້າປະຖົມມະຊານ ກໍສາມາດຈະເລີນວິປັດສະນາ ແລະ ບັນລຸເປັນພະອະລິຍະເຈົ້າໄດ້. ໂດຍ ແລ້ວແຕ່ວ່າເຈົ້າຢາກໃຊ້ສະມາທິຂັ້ນໃດເປັນບາດ ເຂົາເອີ້ນວ່າເປັນບາດ ໃຊ້ສະມາທິເປັນບາດ. ໂດຍ ເຂົ້າປະຖົມມະຊານກໍອອກມາຈາກປະຖົມມະຊານ ກໍພິຈາລະນາອົງຊານຫັ້ນນະ ວິຕົກເປັນຈັ່ງໃດ ວິຈານເປັນຈັ່ງໃດ ປີຕິ ສຸກ ເອກະຄະຕາ ອັນໃດເອີ້ນວ່າອັນໃດລະ. ໂດຍ ເຫັນຄວາມບໍ່ທ່ຽງ ເປັນທຸກ ເປັນອະນັດຕາຂອງມັນ. ໂດຍ ແລະກໍສາມາດບັນລຸໄດ້. ເອົ້າ ແມ່ນລະ ສາມາດເຫັນຄວາມບໍ່ທ່ຽງ ເປັນທຸກ ເປັນອະນັດຕາ ກໍບັນລຸເປັນພະອະລິຍະເຈົ້າໄດ້. ໂດຍ ເອົາ ຫຼືສົມມຸດວ່າແມ່ສວນເພັງຢາກເຂົ້າທຸຕິຍະຊານກ່ອນ. ໂດຍ ຢ້ານມັນຍັງໃກ້ຕໍ່ກາມຢູ່ ຂົ່ມວິຕົກເຂົ້າທຸຕິຍະຊານ ກໍພິຈາລະນາອົງສີ່ຫັ້ນບາດນີ້ ວິຕົກກໍຫາຍແລ້ວນີ້ ມັນກໍເຫຼືອແຄ່ວິຈານ ປີຕິ ສຸກ ເອກະຄະຕາ. ແລະ ທຳເຫຼົ່ານີ້ມັນຕັ້ງຢູ່ໃສ? ໂອ້ ຕັ້ງຢູ່ໃນຫະທະຍະວັດຖຸ. ຫະທະຍະວັດຖຸກໍເປັນຮູບ ແລ້ວແຖມວ່າຂັນຫ້າໂຕນີ້ ຂັນຫ້ານີ້ບໍ່ທ່ຽງ ເປັນທຸກ ເປັນອະນັດຕາ. ແມ້ແຕ່ຊານມັນກໍຍັງບໍ່ທ່ຽງ ເປັນທຸກ ເປັນອະນັດຕາຢູ່ນີ້. ເຮົາເຫັນໂທດມັນຢູ່ແບບນີ້ ຄວາມເບື່ອໜ່າຍຄາຍກຳໜັດມັນກໍເກີດຂຶ້ນ ກໍບັນລຸໄດ້. ບາງຄົນເຂົາກໍໃຊ້ຕະຕິຍະຊານ ຈະຕຸດຖະຊານ ບາງຄົນກໍໃຊ້ປັນຈະມະຊານເປັນບາດ ແລ້ວແຕ່. ເຫັນບໍ່? ໃນໂລກຸດຕະລະນີ້ນະ ເພິ່ນຈຶ່ງເວົ້າໄວ້ຮອດຊານຫ້າ. ໂດຍ ເຫັນບໍ່? ເນີ້ຍ ຄັນຂ້ອຍຢາກເອົາແຄ່ປະຖົມມະຊານ ແລ້ວຂ້ອຍມາຈະເລີນແລ້ວບັນລຸ ຂ້ອຍກໍໄດ້ແຄ່ປະຖົມມະຊານ ເປັນໂສດາບັນແບບປະຖົມມະຊານ. ໂດຍ ຄັນຂ້ອຍເຂົ້າທຸຕິຍະຊານເປັນບາດ ໃນການຈະເລີນວິປັດສະນານີ້ ຂ້ອຍກະເປັນໂສດາບັນແບບທຸຕິຍະຊານ. ຄັນເຂົາຂ້ອຍຕະຕິຍະຊານ ຈະຕຸດຖະຊານ ປັນຈະມະຊານກໍຄືກັນ. ຂ້ອຍກໍເປັນໂສດາບັນແບບໄດ້ປັນຈະມະຊານ ໃຊ້ປັນຈະມະຊານເປັນບາດ ແລ້ວແຕ່ວ່າບຸກຄົນ. ເປັນບາດຈະເດີນປັນຍາ. ແມ່ນ. ຄັນປັນຍາມັນແກ່ຮອບແລ້ວ ມັນກໍບັນລຸມັກບັນລຸຜົນ ມັນກໍເປັນໄປຕາມຊານທີ່ເຈົ້າໃຊ້ເປັນບາດ. ເຮົາຈະບອກວ່າເປັນແຄ່ຈະຕຸດຖະຊານ ຫຼື ປັນຈະມະຊານໃນພະອະພິທຳ ເວົ້າສ່ຳນັ້ນກໍບໍ່ໄດ້. ແຕ່ວ່າມັນເປັນຊານຂັ້ນສູງສຸດຂອງຮູບຊານ ເພິ່ນກໍເລີຍມັກໃຊ້ມັນເປັນບາດແລ້ວ. ແຕ່ບໍ່ໄດ້ໝາຍວ່າ ແມ່ນແຫຼະ ຊານສີ່ໃນຍະພະສູດເດ້ ຄັນໃນຍະອະພິທຳຄືຊານທີຫ້າ. ສະຫຼຸບກໍຄື ເຮົາເຂົ້າປະຖົມມະຊານ ທຸຕິຍະຊານ ຕະຕິຍະຊານ ຈະຕຸດຖະຊານ ຫຼື ປັນຈະມະຊານ ໃຊ້ເປັນບາດໄດ້ທຸກຊານເລີຍ. ໃຊ້ເປັນບາດໄດ້ທຸກຊານເນາະ. ຄຳວ່າໃຊ້ເປັນບາດ ຄືມາພິຈາລະນາອົງຊານຕໍ່. ເວລາໃຈມັນສະຫງົບແລ້ວ ມັນຈະເຫັນຄວາມລະອຽດເຂົ້າໄປ. ອາການບໍ່ທ່ຽງ ເປັນທຸກ ເປັນອະນັດຕາ ມັນຈະປາກົດຊັດເຈນ. ເພິ່ນກໍເລີຍນິຍົມຈະເລີນສະມາທິ. ບາງຄົນບໍ່ໄດ້ຊານຊ້ຳ ໄປຈະເລີນພຸດທະຄຸນ ສົມມຸດເນາະ ຈະເລີນພຸດທະຄຸນໄປ ອິຕິປິໂສ ພະຄະວາ ເປັນຕົ້ນຫັ້ນນະ ລະລຶກເຖິງຄຸນຂອງພະພຸດທະເຈົ້າ ໃຈມັນສະຫງົບ ນິວອນຫາຍຄືກັນ. ນິວອນພວກນີ້ກໍຫາຍ ຕ່າງແຕ່ວ່າມັນຍັງບໍ່ຄັນແນບແໜ້ນ ມັນຍັງບໍ່ຄັນແນບແໜ້ນຫັ້ນນະ. ເມື່ອນິວອນນະທຳເຫຼົ່ານີ້ຫາຍໄປ ໃນຂະນະທີ່ຈະເລີນພຸດທະຄຸນເປັນຕົ້ນ ເຂົາກໍສາມາດຈະເລີນວິປັດສະນາຕໍ່ໄດ້ ແລະ ບັນລຸເປັນພະອະລະຫັນໄດ້ພ້ອມ. ບໍ່ໄດ້ເຂົ້າເຖິງຊານ ບໍ່ໄດ້ເຂົ້າເຖິງຊານ ໄດ້ແຕ່ອຸປະຈາລະຊານ. ເພາະວ່ານອກຈາກເດີນຕາມເສັ້ນທາງທີ່ວ່າເອົາຊານແລ້ວ ກໍມີຂະນິກະສະມາທິ ມັນຕ່າງກັນແບບໃດ? ເຮົາເວົ້າເບື້ອງຕົ້ນຊື່ໆ ອັນນັ້ນນະ. ເບື້ອງຕົ້ນຂອງການຈະເລີນວິປັດສະນານີ້ ບາງຄົນເນຍຕ້ອງອາໄສອັບປະນາສະມາທິ, ບາງຄົນຕ້ອງອາໄສອຸປະຈາລະສະມາທິ, ບາງຄົນນີ້ບໍ່ຕ້ອງອາໄສເລີຍ ແຄ່ຂະນິກະສະມາທິກໍໄດ້. ແຕ່ຕອນທີ່ເຈົ້າຈະຕັດສະຮູ້ນີ້ນະ ຕອນເຈົ້າຈະເລີນວິປັດສະນາເນຍ ມັນຕ້ອງເປັນຂະນິກະສະມາທິ, ມັນບໍ່ສາມາດເປັນອັບປະນາສະມາທິໄດ້. ສົມມຸດແມ່ສະມານເພັງເຂົ້າຊານມາປຶບ ຕອນນັ້ນເປັນອັບປະນາສະມາທິ. ອອກຈາກຊານມາແລ້ວໃດ ຈັ່ງຄ່ອຍມາພິຈາລະນາອົງຊານ. ຕອນພິຈາລະນາອົງຊານ ມັນເປັນຂະນິກະສະມາທິ. ເມື່ອເປັນຂະນິກະສະມາທິ ເຫັນຄວາມບໍ່ທ່ຽງ ເປັນທຸກ ເປັນອະນັດຕາຢູ່ເລື້ອຍໆແລ້ວນະ ຕອນປະຫານກິເລດແທ້ເປັນອັບປະນາອີກ. ກໍເປັນຂັ້ນຊານ ແຕ່ໂລກຸດຕະລະຊານ ບັດນີ້ມັນເກີດຂຶ້ນ ຈັ່ງຄ່ອຍປະຫານກິເລດໄດ້ເນາະ. ມັນບໍ່ພົ້ນຈາກຂະນິກະ ກໍຕ້ອງເປັນຂະນິກະຄືເກົ່າຕອນພິຈາລະນານະ. ຕອນວິປັດສະນາປັນຍາຈະເກີດຂຶ້ນຕ້ອງເປັນຂະນິກະ. ແຕ່ເບື້ອງຕົ້ນນະ ຕອນນີ້ ເບື້ອງຕົ້ນບາງຄົນຕ້ອງອາໄສອັບປະນາເດີ ເຂົາກໍຕ້ອງຈະເລີນຊານໃຫ້ໄດ້. ບາງຄົນຕ້ອງອາໄສອຸປະຈາລະໄດ໋ ເຂົາກໍຈະເລີນຮອດອຸປະຈາລະຊານ ເຂົ້າຊານບໍ່ໄດ້ກໍຢ່າ ແຕ່ນິວອນນະທຳໃນໃຈຂ້ອຍຫາຍນະ ຂ້ອຍກໍສາມາດພິຈາລະນາທຳໃຫ້ບັນລຸໄດ້. ແຕ່ບາງຄົນນະ ຂ້ອຍບໍ່ມັກສະມາທິ ຂ້ອຍບໍ່ມັກຄວາມໃຫ້ໃຈສະຫງົບ ຂ້ອຍຈະເລີນວິປັດສະນາເລີຍ ເຫັນຮູບກະທົບຕາ ເຮັດວິປັດສະນາໃຫ້ເກີດຂຶ້ນ ສຽງກະທົບຫູ ເຮັດວິປັດສະນາໃຫ້ເກີດຂຶ້ນເລີຍ ພິຈາລະນາໄປ ພິຈາລະນາໄປເລີຍ ປັນຍາໄປເລີຍ. ອັນນີ້ເອີ້ນວ່າວິປັດສະນາ ວິປັດສະນາຍານິກ. ວິປັດສະນາຍານິກະກໍຄືຜູ້ທີ່ອາໄສວິປັດສະນາເທົ່ານັ້ນເຂົ້າສູ່ນິບພານ ກໍຄືພິຈາລະນາທຳໃຫ້ບັນລຸນິບພານ. ຄັນຄົນທີ່ຈະເລີນຊານກ່ອນຈະໄດ້ອັນນັ້ນນະ ເອີ້ນປະເພດນີ້ວ່າ ສະມະຖະຍານິກະ ບຸກຄົນຜູ້ມີສະມາທິເປັນຍານ ຄືເປັນເຄື່ອງນຳໄປຮອດນິບພານ ເປັນບາດໄປເນາະ ມັນເປັນບາດ. ມັນກໍຕ່າງກັນໄປນີ້ແຫຼະ ແຕ່ຕອນພິຈາລະນາໃຫ້ປັນຍາເກີດຂຶ້ນນີ້ ຈັ່ງໃດກໍຕ້ອງເປັນຂະນິກະ ບໍ່ສາມາດເອົາອັບປະນາມາພິຈາລະນາໄດ້ ເພາະອັບປະນານີ້ນະ ມັນມີອາລົມດຽວຫຍັງວະ ມັນຊິເຫັນບໍ່ທ່ຽງເປັນທຸກໄດ້ຈັ່ງໃດ? ມັນມີແຕ່ຢ່າງດຽວເປັນອາລົມເລີຍ. ໂດຍ ມັນເກີດປັນຍາບໍ່ໄດ້ ມັນບໍ່ເຫັນ ມັນບໍ່ເຫັນການແຕກ ມັນບໍ່ເຫັນການເກີດການດັບຂອງອັນນັ້ນ ເກີດການດັບຂອງມັນ ໂດຍ ມີແຕ່ເພັ່ງຢູ່ໃນອາລົມນີ້ເທົ່ານັ້ນ. ໂດຍ ເຂົ້າໃຈບໍ່ເນຍ ບັດນີ້? ໂອ້ ເວົ້າເລື່ອງຊານນີ້ເນາະ ມັນເລີ່ມຈະຊ້ານແລ້ວເດ້ພວກເຮົານີ້ນະ. ສະຫຼຸບແລ້ວ ຊານ ຊານະຈິດມີເທົ່າໃດ? ຊານະຈິດມີຫຼາຍ ຕອບວ່າຫຼາຍນີ້ບໍ່ຜິດເລີຍ. ແຕ່ວ່າຊານະຈິດນີ້ນະ ມັນມີຢູ່ສອງປະເພດໃຫຍ່ໆ ຄືຮູບຊານ ແລະ ອະຮູບຊານ ຫຼືຈະແບ່ງອີກເປັນສອງຢ່າງ ກໍຄືໂລກິຍະຊານກັບໂລກຸດຕະລະຊານເນາະ. ແຕ່ຕອນນີ້ເຮົາກຳລັງຮຽນເລື່ອງຮູບຊານ ເປັນໂລກີ ປັນໂລກິຍະ ໂລກິຍະ. ມີກຸສົນຊານຢູ່ຫ້າ ວິບາກຊານຫ້າ ກິລິຍາຊານຫ້າ. ຫາກຄົນທຳມະດາ ຫຼື ພະເສຂະຈະເລີນຊານກໍເປັນກຸສົນ ໄດ້ປະຖົມມະຊານກ່ອນ. ເຫັນວິຕົກໂດຍຄວາມເປັນໂທດ ໃກ້ຕໍ່ການກໍລະວິຕົກ ກໍເອີ້ນວ່າທຸຕິຍະຊານ. ວິຈານຍັງໃກ້ຕໍ່ວິຕົກຢູ່ ລະວິຈານນີ້ກໍເປັນຕະຕິຍະຊານ. ປີຕິມັນຍັງໃກ້ຢູ່ ລະປີຕິກໍເປັນຈະຕຸດຖະຊານ ເຫຼືອແຕ່ສຸກເອກະຄະຕາ. ລະສຸກນັ້ນອີກ ເພາະສຸກນີ້ມັນກໍຍັງບໍ່ປານີດພໍ ກໍເລີຍເປັນອຸເບກຂາກັບເອກະຄະຕາ. ນີ້ເອີ້ນວ່າປັນຈະມະຊານ ກໍເລີຍມີຫ້າ. ຫາກພະອະລະຫັນຈະເລີນເດ້ ພະອະລະຫັນຈະເລີນກໍກາຍເປັນກິລິຍາ. ເປັນຫຍັງຄືເປັນກິລິຍາ? ເພິ່ນບໍ່ຮູ້ບໍ? ເພິ່ນຮູ້ໝົດ ຕ່າງແຕ່ວ່າມັນບໍ່ສົ່ງຜົນ ເຮັດແລ້ວບໍ່ສົ່ງຜົນ ກໍເລີຍເອີ້ນມັນວ່າກິລິຍາ ເອີ້ນວ່າກິລິຍາເນາະ. ສ່ວນບຸກຄົນຜູ້ເປັນປຸຖຸຊົນກໍຕາມ ເປັນພະເສຂະກໍຕາມ ຈະເລີນກຸສົນຊານແລ້ວ ຊານບໍ່ເສື່ອມ ໄປເກີດໃສ? ໄປເກີດເປັນພົມ. ແມ່ນຈິດດວງໃດນຳເກີດອະ? ຮູບວິບາກ ຮູບວິບາກ ຫຼື ຮູປາວະຈອນວິບາກ. ປະຖົມມະຊານກໍສົ່ງຜົນເປັນປະຖົມມະຊານ, ທຸຕິຍະຊານສົ່ງຜົນເປັນທຸຕິຍະຊານ, ຕະຕິຍະຊານສົ່ງຜົນເປັນຕະຕິຍະຊານ, ຈະຕຸດຖະຊານສົ່ງຜົນເປັນຈະຕຸດຖະຊານ, ປັນຈະມະຊານກຸສົນກໍສົ່ງຜົນເປັນປັນຈະມະຊານວິບາກ. ວິບາກແຕ່ລະດວງກໍພາໄປເກີດບາດນີ້. ຫາກເຈົ້າໄດ້ປະຖົມມະຊານ ເຈົ້າກໍໄປເກີດໃນພົມມະປະລິສັດຊາ ມະຫາພົມມາ ພົມມະປະລິສັດຊາ ພົມມະປະໂລຫິຕາ ມະຫາພົມມາໄປ. ຄັນເຈົ້າໄດ້ທຸຕິຍະຊານກໍຕາມ ຕະຕິຍະຊານກໍຕາມ ເຈົ້າກໍຈະໄປເກີດໃນຫຍັງ? ທຸຕິຍະຊານພູມ. ໄປເກີດໃນທຸຕິຍະຊານພູມ. ແມ່ນຫຍັງລະທຸຕິຍະຊານພູມອະ? ປະລິດຕາພາ ອັບປະມານາພາ ອາພັດສະລາ ອາພັດສະລາ. ຄັນເຈົ້າຈະເລີນໄດ້ຕະຕິຍະຊານ ອັນນີ້ໄນຍະຂອງອະພິທຳເດ້ ເຈົ້າຈະໄປເກີດໃນຕະຕິຍະຊານພູມຄືຫຍັງແດ່? ປະລິດຕະສຸພາ ອັບປະມານະສຸ ແລະ ສຸພາກິນ ສຸພາກິນຫາເນາະ. ຫາກເຈົ້າຈະເລີນໄດ້ເຖິງປັນຈະມະຊານ ປັນຈະມະຊານ ກໍຈະໄປເກີດໃນຕະຕິຍະ ໃນຈະຕຸດຖະຊານພູມ ຄືຊັ້ນໃດ? ເວຫັບພະລາ. ຫາກເຈົ້າສາມາດຂົ່ມຄວາມຍິນດີພໍໃຈໃນນາມໄດ້ ເຈົ້າກໍຈະໄປເກີດໃນອະສັນຍີສັດ ອະສັນຍີສັດຕະພົມ ບໍ່ມີນາມ. ແຕ່ຫາກເຈົ້າສາມາດຈະເລີນໄດ້ເຖິງຂັ້ນອະນາຄາມີມັກນຳ ອະນາຄາມີມັກແລ້ວໄດ້ຈະຕຸດຖະຊານ ຫຼື ປັນຈະມະຊານ ໃນຍະອະພິທຳນີ້ນຳ ເຈົ້າກໍຈະໄປເກີດໃນຊັ້ນສຸດທາວາດ ອະວິຫາ ອະຕັບປາ ສຸທັດສາ ສຸທັດສີ ແລະ ອະກະນິດຖາ ຈະໄປເກີດໃນຊັ້ນນັ້ນເນາະ. ອັນນີ້ລຳດັບຂອງມັນ. ສະນັ້ນເນາະ ພວກເຮົາ ຄັນວ່າໄນຍະພະສູດບາດນີ້ ໄນຍະພະສູດນີ້ມັນບໍ່ມີປັນຈະມະຊານແມ່ນບໍ່? ໄດ້ປະຖົມມະຊານກໍໄປເກີດໃນປະຖົມມະຊານພູມ, ໄດ້ທຸຕິຍະຊານກໍໄປເກີດໃນທຸຕິຍະຊານພູມ, ໄດ້ຕະຕິຍະຊານກໍໄປເກີດໃນຕະຕິຍະຊານພູມ, ໄດ້ຈະຕຸດຖະຊານກໍໄປເກີດໃນຈະຕຸດຖະຊານພູມ. ທ່ານພະສູດນີ້ສະແດງໃຫ້ສົມກັບພູມ, ເມື່ອສະແດງໃຫ້ສົມກັບພູມກໍເລີຍບໍ່ມີຮອດປັນຈະມະຊານ. ອັນໄນຍະພະສູດນີ້ເພິ່ນສະແດງໃຫ້ສົມກັບພູມເນາະ, ແຕ່ໄນຍະອະພິທຳນີ້ນະ ສະແດງຊານໂດຍພິດສະດານໃຫ້ເປັນຫ້າ ກໍເລີຍໄດ້ກ່າວເລື່ອງປັນຈະມະຊານເອົາໄວ້. ທັນບໍ່? ໜ້າຈະທັນເນາະ. ແຕ່ຊານຕ້ອງບໍ່ເສື່ອມແມ່ນບໍ່? ຄັນຊານເສື່ອມນີ້ບໍ່ມີໂອກາດໄປເກີດເດ້. ຈະເລີນຊານໄດ້ດີປານໃດກໍຕາມ ຄືພະເທວະທັດນະ ໄປໃສລະພະເທວະທັດນະ? ອະເວຈີ. ແຕ່ກ່ອນນີ້ເຫາະເຫີນເດີນອາກາດໄດ້ ສະແດງລິດໂດຍປະການຕ່າງໆໄດ້ ໄດ້ອະພິນຍາຫ້າພຸ້ນນະ. ໄດ້ຊານແລ້ວບໍ່ພໍເດ້ນະ ໄດ້ຮູບຊານແລ້ວບໍ່ພໍ ຈະເລີນອະຮູບຊານໄດ້ພ້ອມ. ຢ່າງຊ້ຳສອງຈັ່ງຄ່ອຍໄດ້ອະພິນຍາ. ເມື່ອໄດ້ອະພິນຍາຈັ່ງຄ່ອຍເຫາະເຫີນເດີນອາກາດໄດ້ ສະແດງລິດໄດ້. ປານນັ້ນຊານເສື່ອມກໍຍັງໄປເກີດໃນນະລົກ. ເພິ່ນເລີຍບອກ ໄອ້ຊານນີ້ນະ ກໍຍັງເສື່ອມໄດ້. ຄັນມັນເສື່ອມໄດ້ ມັນກໍບໍ່ສົ່ງຜົນ, ມັນກໍເປັນໂມຄະໄປ. ໂມຄະເອີ້ນວ່າຫຍັງ? ອະໂຫ ອະໂຫສິ ສູນ ອະໂຫສິ. ແຕ່ຕອນເຂົ້າຊານມີຄວາມສຸກບໍ່? ສຸກ. ກ່ອນເຂົ້າຊານມີກຸສົນເກີດບໍ່? ມີ. ແຕ່ວ່າມັນບໍ່ສາມາດນຳໄປພົມມະໂລກໄດ້ ຫາກຊານເສື່ອມເນາະ. ຖາມນິງຢູ່ວ່າ ນິງ ປະຖົມມະຊານມີອົງເທົ່າໃດ? ເພິ່ນເຮັດຕາສົ້ມຕາຫວານຢູ່ ປານຕົວບົ້ງກະເລັນນີ້ກໍໄດ້. ເພິ່ນອາຈານບອກໃຫ້ເບິ່ງກະດານ. ປະຖົມມະຊານຕ້ອງມີອົງຫ້າ, ທຸຕິຍະຊານມີອົງສີ່, ລະຫຍັງ? ວິຕົກ. ຕະຕິຍະຊານມີອົງສາມ, ລະຫຍັງຕື່ມ? ວິຈານ. ຈະຕຸດຖະຊານມີອົງສອງ, ລະປີຕິຕື່ມ. ປັນຈະມະຊານມີອົງສອງ, ລະສຸກ ລະສຸກ ລະສຸກໃຫ້ເປັນອຸເບກຂາ. ເຮົາພໍຈື່ໄດ້ບໍ່ເນຍ? ວິຕົກ ປະຕິປັກຕໍ່ຖີນະມິດທະ, ວິຈານ ວິຈິກິດສາ, ປີຕິ ພະຍາບາດ, ສຸກ ອຸດທິດຈະກຸກຸດຈະ, ເອກະຄະຕາ ກາມະສັນທະ. ຈື່ກ່ອນ, ຊານຄືຫຍັງ? ຊານຄືຫຍັງ? ເພັ່ງ ຫຼື ເຜົາ. ເພັ່ງຫຍັງ? ເພັ່ງອາລົມຂອງກຳມະຖານໝົດນັ້ນ. ເຜົາເດ້? ເຜົາຂ້າເສິກຄືນິວອນະທຳ. ນິວອນແປວ່າຫຍັງ? ນິວອນ ເຄື່ອງຂວາງກັ້ນ. ຂວາງກັ້ນຫຍັງ? ຂວາງກັ້ນຊານ, ຂວາງກັ້ນມັກຜົນນິບພານ ຫຼື ຂວາງກັ້ນກຸສົນ ເວົ້າລວມໆເນາະ. ຈົບແລ້ວເດ້ນີ້ ຮຽນມື້ດຽວຈົບແລ້ວ ເຫັນບໍ່? ໄປຈະເລີນໄດ້ແລ້ວບໍ່ຈັກນີ້ນະ. ຄິດພາບບໍ່ອອກເລີຍ ແຄ່ລົມຫາຍໃຈຍັງໄປບໍ່ຮອດ ບາງເທື່ອກໍໄປຮອດຂາ ຂາປວດເລີຍ ເສຍດາຍ ອາຈານໄວຂະໜາດເລີຍ. ໂອກາດຖາມຕື່ມ ມື້ນັ້ນກຳລັງຟັງຄົນຈົບ ໄດ້ມີຄົນຖາມເວລາ ພະອາຈານອະທິບາຍຢູ່ ອັນແມ່ນໃຜໄດ້ເຄີຍເຫັນ ມີໃຜໄດ້ເວົ້າຢູ່ໃສບໍ່ວ່າ ພົບອັນທີ່ ພົບທີ່ອົງຊານໄປເກີດ ທີ່ວ່າເປັນຫຍັງກໍເປັນ ບໍ່ແມ່ນ ພົມຫັ້ນນະ ພົບຂອງພົມຫັ້ນນະ ແລ້ວເພິ່ນເວົ້າໄວ້ບໍ່ວ່າມັນເປັນແບບໃດ? ບາງເທື່ອພົມຫັ້ນບໍ່ມີ ພົມບໍ່ມີ ຮ່າງກາຍກໍມີເນາະ ອາຈານເນາະ ແລ້ວກໍມີເປັນເມືອງເປັນຫຍັງ ມັນກໍມີຄົນ ມື້ນັ້ນກະຖາມກັນນະ ກໍເລີຍຟັງຈຸດນັ້ນລະແຈ້ງແດ່. ເພິ່ນຖາມຈັ່ງຊີ້ມື້ນັ້ນນະ ໂດຍ ເພິ່ນບອກວ່າ ມີຈິດປະເພດໜຶ່ງເອີ້ນວ່າຫະສິຕູປາທະ ໂດຍ ຈິດທີ່ເຮັດໃຫ້ຍິ້ມ ຈິດດວງນີ້ນະ ໂດຍ ເພິ່ນກໍເລີຍຖາມວ່າໃນອະຮູບພົມນີ້ນະ ອະຮູບພົມນີ້ມັນບໍ່ຍິ້ມນີ້ນະ ເນື່ອງຈາກບໍ່ມີຮູບນີ້ ມັນຊິມີການຍິ້ມບໍ່? ບໍ່ມີຮູບນີ້ນະ ເພິ່ນວ່າ ເພາະເບິ່ງອາການຂອງຈິດ ຈິດສາມາດເກີດໄດ້ຢູ່ ລະວ່າຈັ່ງຊີ້. ອາຈານບາງພວກເວົ້າຈັ່ງຊັ້ນ ກໍເລີຍອະທິບາຍໃຫ້ເພິ່ນຟັງແບບນີ້ວ່າ ເຮົາຈະຮູ້ວ່າຍິ້ມ ມັນຮູ້ໄດ້ໂດຍຮູບປາກົດ ແມ່ນບໍ່? ໂດຍ ຄັນເຮັດໜ້າບູດນີ້ເອີ້ນວ່າຍິ້ມບໍ່ນີ້? ບໍ່ ບໍ່ຮູ້ ມັນກໍເລີຍ ເພິ່ນກໍເລີຍອະທິບາຍໄປນີ້ ບໍ່ແມ່ນວ່າບໍ່ມີຮູບກໍຊິຍິ້ມໄດ້ ໄອ້ການຍິ້ມປາກົດກໍເພາະວ່າມີຮູບນັ້ນເອງ ຊີ້ນະ. ແລ້ວພົມທີ່ບໍ່ມີຮູບນີ້ເພິ່ນຈຸຕິແບບໃດ? ຈຸຕິ ຫຼື ປະຕິສົນທິ? ປະຕິສົນທິ. ຈຸຕິກະຄືກັນນີ້ແຫຼະ ຕ່າງແຕ່ວ່າຮູບບໍ່ມີການຈຸຕິ ເພາະເພິ່ນບໍ່ມີຮູບ. ໄອ້ຈຸຕິຈິດນີ້ມັນກໍເກີດຂຶ້ນ ດັບໄປແລ້ວກໍປະຕິສົນທິເລີຍ ແຕ່ວ່າຈະປະຕິສົນທິໃນກາມາວະຈອນ ຈະໄປເກີດເປັນເທວະດາ ເປັນມະນຸດ ຈະບໍ່ເຂົ້າເຖິງອະບາຍເລີຍເດ້ ເພາະກຸສົນເພິ່ນຍັງມີກຳລັງຢູ່. ຄັນພວກເທວະດາຕາຍແລ້ວຕົກນະລົກເລີຍກໍມີ ແຕ່ພົມນີ້ຕາຍຕົກນະລົກເລີຍບໍ່ມີ. ພົມນີ້ຕ້ອງມາເປັນມະນຸດ ມາເປັນເທວະດາກ່ອນ. ແຕ່ວ່າພົມນີ້ຢູ່ຫຼາຍກັບຕໍ່ໄປຈາກນີ້ໂດນ ໂອ້ ໂດນຫຼາຍ ເສຍເວລາທີ່ຈະພົ້ນທຸກເສຍເວລາ. ຄັນພວກອະຮູບພົມນີ້ຢ່າງຕ່ຳສຸດ 20,000 ກັບ ຕ່ຳສຸດເດ້ ສົນໃຈບໍ່ລະ? ກັບໜຶ່ງກໍບໍ່ຮູ້ວ່າເກີດຈັກລ້ານເທື່ອແລ້ວພວກເຮົາ ແຕ່ເຂົາຍັງເຊີຍຢູ່. ເຂົາ 20,000 ກັບ ບາດນີ້ ສະເພາະກັບດຽວນີ້ ເອົາ ໂຊກດີຊະ ກັບນີ້ນີ້ພະພຸດທະເຈົ້າຫ້າພະອົງ ແລະເຂົາບໍ່ໄດ້ປະໂຫຍດຫຍັງເລີຍ. ບໍ່ໄດ້ປະໂຫຍດຫຍັງນຳເລີຍ ຖ້າຫ້າພະອົງ. ແລະຍັງກີ່ພະອົງລະບັດນີ້? ແລະອີກຈັກກີ່ອົງບັດນີ້? ສົມມຸດວ່າຄັນມີມາທຸກກັບ ຄັນບໍ່ມີມາທຸກກັບກະຫ່າງອອກໄປເນາະ. ອະຮູບພົມເລີຍບໍ່ມີໂອກາດໄດ້ຟັງທຳ. ແຕ່ສ່ວນພວກຮູບພົມນີ້ມາຟັງທຳເດ້ ຮູບພົມ. ພວກຮູບພົມກໍມາຟັງທຳ ກໍບັນລຸບັກຫຼາຍ. ເຫັນບໍ່ ຕອນສະແດງທຳຄັ້ງແລກອະ ພວກຮູບພົມບັນລຸທຳ 18 ໂກດ. ມະນຸດມີຄົນດຽວຄືພະອັນຍາໂກນທັນຍະ. ເທວະດາບໍ່ນັບ. ສະເພາະພົມຊື່ໆ 18 ໂກດ ບັນລຸທຳຄັ້ງແລກ. ເບິ່ງແມ່ ເຂົາປາດຖະໜາມາເພື່ອບັນລຸຕໍ່ໜ້າພະພຸດທະເຈົ້າ. ໄປແສດງທຳ ສະແດງໄປເລີຍ 18 ໂກດບັນລຸທຳ. ພວກເຮົາໄປໃສພວກເຮົາ? ໄປເປັນຈີນາຍຢູ່ອັນຂຸມພຸ້ນບໍ່ ຫຼືຈັ່ງໃດ? ເນາະ. ກໍພໍສົມຄວນແລ້ວແຫຼະມື້ນີ້ເນາະ ເລີຍເວລາແລ້ວເດນີ້ນະ. ເປັນອັນວ່າມື້ນີ້ເຮົາໄດ້ຫຍັງແດ່? ມະຫາກຸສົນ, ມະຫາວິບາກ, ມະຫາກິລິຍາ ຢ່າງລະແປດເປັນ 24. ຈິດ 24 ດວງນີ້ເອີ້ນວ່າໂສພະນະຈິດ, ແຕ່ເນື່ອງຈາກວ່າມັນເປັນກາມາວະຈອນ ຫຼືເອີ້ນມັນວ່າກາມາວະຈອນໂສພະນະຈິດ. ປຸຖຸຊົນພະເສກຂະເຮັດເປັນກຸສົນ ສົ່ງຜົນເປັນວິບາກ. ສ່ວນພະອະລະຫັນເຮັດເປັນກິລິຍາ ບໍ່ສົ່ງຜົນ, ແຕ່ມີໂສມະນັດ ມີອຸເບກຂາ ມີຍານສຳປະຍຸດ ຍານວິປະຍຸດ ມີສະສັງຂາລິກ ອະສັງຂາລິກ ຄືກັນໝົດເລີຍເນາະ. ແລະເຮົາເຂົ້າເລື່ອງຂອງຮູປາວະຈອນຈິດ. ຮູປາວະຈອນຈິດນີ້ເປັນຈິດປະເພດຊານ, ແຕ່ຊານປະເພດມີຮູບ ເອີ້ນວ່າຮູບ, ຈິດປະເພດຮູບ ຫຼື ຮູປາວະຈອນເນາະ ມີຢູ່ 15 ດວງ ໂດຍແບ່ງເປັນສາມຊາດ ຄື ກຸສົນ, ວິບາກ ແລະ ກິລິຍາ. ກຸສົນ ຫາກວ່າປຸຖຸຊົນພະເສກຂະເຮັດຊານໃຫ້ເກີດຂຶ້ນໄດ້ ຈະເອີ້ນວ່າກຸສົນ, ສົ່ງຜົນເປັນວິບາກ. ຄັນພະອະລະຫັນຈະເລີນ ເອີ້ນວ່າກິລິຍາ ບໍ່ມີຜົນ. ອົງຊານມີເທົ່າໃດ? ອົງຊານຫ້າ. ເອົາພ້ອມກັນເນາະ. ວິຕົກ ວິຈານ ປີຕິ ສຸກ ເອກັກຄະຕາ. ອົງຊານມີຫ້າ. ຊານໄດ້ຊື່ວ່າຊານຍ້ອນວ່າ ເພັ່ງ ຫຼື ເຜົາ. ເພັ່ງຫຍັງ? ເພັ່ງອາລົມ. ເຜົາຫຍັງ? ເອົາ ສາທຸ ສາທຸ. ເມດຕາໄມຕຣີ ເກີດມາທຳໄມ ເກີດມາແລ້ວທັງທີ ເກີດມາເພື່ອທຳຄວາມດີ ກໍເກີດປະໂຫຍດລ້ຳຄຸນຄ່າ ອະທິຖານຈິດຂໍໃຫ້ຄິດພູດທຳດີໝັ້ນ ອະທິຖານຈິດຂໍໃຫ້ຊີວັນຫ່າງໄກຊົ່ວຊ້າ ອະທິຖານຈິດໃຫ້ມີກັນລະຍານະມິດຄູ່ຊີວາ ອະທິຖາ